ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຂໍຈະເລີນສຸກ ຈະເລີນພອນ ຍາຕິທຳໝົດສູ່ຄູ່ສູ່ຄົນ. ຕອນນີ້ກະຍັງພໍມີເວລາ ຈະມາຮ່ວມກັນສົນທະນາປາໄສທຳມະກັນ. ບໍ່ຮູ້ວ່າໄດ້ຍິນສຽງກັນຫຼືບໍ່ເນາະ. ທ່ານໃດເຂົ້າມາແລ້ວກະຊ່ອຍຄອມເມັນມາບອກແດ່ວ່າ ສຽງຊັດເຈນດີບໍ່. ມື້ນີ້ກະຍັງພໍມີເວລາຢູ່ເລັກນ້ອຍເນາະ, ກະຈະຮ່ວມສົນທະນາທຳນຳຈັກເລັກນ້ອຍ. ທ່ານໃດເຂົ້າມາແລ້ວກະຄອມເມັນມາເດີວ່າສຽງຊັດເຈນດີບໍ່, ສັນຍານໃຊ້ໄດ້ບໍ່. ໜ້າຈະພໍໄດ້ຍິນສຽງຢູ່ເນາະ. ຈະເລີນພອນເດີ, ຜູ້ໃດເຂົ້າມາແລ້ວກະລອງຄອມເມັນມາເດີ. ພິໄຊວ່າ ສາທຸ ຊັດເຈນດີຂ້ານ້ອຍ. ຈະເລີນພອນ ສາທຸ ອະນຸໂມທະນາບຸນນຳ. ທ່ານໃດເຂົ້າມາແລ້ວກະຄອມເມັນມາເດີວ່າຟັງຢູ່ໃສກັນແດ່ ແລ້ວກະຕອນນີ້ສັນຍານເປັນແນວໃດເນາະ. ແລ້ວກະຢ່າລືມແຊໄປເປັນທຳມະທານນຳເນາະ, ຜູ້ໃດເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ. ຈະເລີນພອນ ແມ່ອອກໜິງ ພິດສະໄໝ ເພັດມີໄຊເນາະ, ເວົ້າຊື່ເພິ່ນຜິດ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ສາທຸ. ພັນນີ ໝັ້ນພັນນີ ໂດຍຂ້ານ້ອຍ ນ້ອມນະມັດສະການພະອາຈານ ໄດ້ຍິນສຽງຊັດເຈນດີຂ້ານ້ອຍ ສາທຸເດີ. ປິກວ່າ ນ້ອມກາບພະອາຈານ ຈະເລີນພອນ ອະນຸໂມທະນາບຸນນຳທຸກຄົນທຸກທ່ານເນາະ. ເຂົ້າມາແລ້ວກະຢ່າລືມແຊໄປເປັນທຳມະທານ. ທ່ານໃດມີຄຳຖາມອັນໃດທີ່ຄິດວ່າມັນຈະເປັນປະໂຫຍດແກ່ໂຕເຮົາເອງ ແລະກະແກ່ຄົນອື່ນໆ ກະສາມາດຄອມເມັນເຂົ້າມາຮ່ວມກັນສົນທະນາປາໄສໄດ້. ຈະເລີນພອນ ແມ່ອອກນ້ອຍ ວັນວິໄລ ໂຕພອດ ໄຊຍະເພັດ ສຽງຊັດເຈນດີ ສາທຸເດີ. ນາງວົງເພັດ ຫຼວງບັນດິດ ສາທຸ ສາທຸ. ນົກນັນ ສາທຸເດີ. ຄິມແກ້ວ ໄມຕີ ຈະເລີນພອນ ອະນຸໂມທະນາບຸນນຳທຸກຄົນທຸກທ່ານເລີຍທີ່ເຂົ້າມາຮ່ວມກັນສົນທະນາປາໄສທຳມະເນາະ. ທ່ານໃດທີ່ເຂົ້າມາແລ້ວກະຢ່າລືມແຊໄປເປັນທຳມະທານ ແລະ ທ່ານໃດມີຄຳຖາມກະສາມາດຄອມເມັນເຂົ້າມາໄດ້ ມາຮ່ວມກັນສົນທະນາປາໄສກັນເນາະ. ສຸລິຍາ ປາກເຊ ໂຍມແມ່ຈ້ອຍເນາະ, ນະມັດສະການພະອາຈານ ສຽງແຈ້ງດີຂ້ານ້ອຍ ສາທຸ ຈະເລີນພອນເດີ. ອະນຸໂມທະນາບຸນນຳທຸກຄົນທຸກທ່ານ. ບົງ ໄຊຊະນະວົງເພັດ ນ້ອມກາບ ສັນຍານດີ ຈະເລີນພອນເດີ. ທອນ ເພຍສາຂາ ສາທຸ ສາທຸ ຟັງຈາກນາຕານຂ້ານ້ອຍ ສາທຸ ອະນຸໂມທະນາບຸນ. ລໍຖ້າເວລາອີກບຶດໜຶ່ງເນາະ ຈະໄດ້ຮ່ວມກັນສົນທະນາປາໄສທຳມະ. ກອງປະເສີດ ແພງເສນເນາະ ພໍ່ອອກຕັ້ງ ນ້ອມກາບນະມັດສະການພະອາຈານ ອະນຸໂມທະນາບຸນນຳພະອາຈານ ຟັງຢູ່ບ້ານບຶງຂະຫຍອງ ຈະເລີນພອນ ສາທຸ. ອະນຸໂມທະນາເນາະ. ເອົາ ກະມາເລີ່ມຈາກຄຳຖາມແລກເລີຍກໍແລ້ວກັນເນາະ. ພັນນີ ໝັ້ນພັນນີ ເພິ່ນຖາມຄຳຖາມມາ. ໂດຍ ຂ້ານ້ອຍຂໍໂອກາດຖາມ, ສິນຫ້າບໍ່ສົມບູນ ມີຂໍ້ອື່ນທົດແທນໄດ້ບໍ່ຂ້ານ້ອຍ? ສິນຫ້າບໍ່ສົມບູນ ມີຂໍ້ອື່ນທົດແທນໄດ້ບໍ່? ຄຳວ່າທົດແທນນີ້ໝາຍເຖິງວ່າແນວໃດເນາະ? ເອົາແນວອື່ນມາທົດແທນສິນຫ້າຊີ້ບໍ່? ບໍ່ມີອີ່ຫຍັງທີ່ຈະທົດແທນກັນໄດ້ເນາະ. ເຮັດກຸສົນຂໍ້ໃດ ໄດ້ກຸສົນຂໍ້ນັ້ນໄປນະ. ແຕ່ເຮົາອາດຈະໄດ້ຍິນຄູບາອາຈານບາງອົງມັກຈະເວົ້າແບບນີ້ວ່າ ຄັນສິນຫ້າຮັກສາບໍ່ໄດ້ ກໍໃຫ້ຮັກສາກຳມະບົດເອົາ, ເອົາສຳມາວາຈາເປັນຕົ້ນມາເວົ້ານະ. ອັນນີ້ກໍຂໍໃຫ້ເຂົ້າໃຈວ່າເປັນພຽງຄວາມຄິດເຫັນຂອງບຸກຄົນທ່ານນັ້ນໆເທົ່ານັ້ນເນາະ, ເປັນຄວາມຄິດເຫັນຂອງບຸກຄົນທ່ານນັ້ນໆ. ເພາະວ່າກຸສົນລະທຳນີ້ນະ ມັນບໍ່ມີອີ່ຫຍັງທີ່ຈະມາທົດແທນກັນໄດ້. ຕົນເອງເຮັດກຸສົນຂໍ້ໃດ ມັນກໍໄດ້ກຸສົນຂໍ້ນັ້ນໄປເນາະ. ຮັກສາສິນຫ້າໄດ້ບໍລິບູນ ກໍໄດ້ອານິສົງຂອງສິນຫ້າໄປ. ຮັກສາກຳມະບົດໃຫ້ບໍລິບູນ ກໍໄດ້ອານິສົງຂອງກຳມະບົດໄປ. ບໍ່ສາມາດທີ່ຈະເອົາມາທົດແທນກັນໄດ້ໂດຍປະການທັງປວງນະ. ອັນນີ້ຕອບໃຫ້ແບບນີ້ເດີ. ສຸພານິດ ຟັງຈາກໄຊຍະບູລີ ສຽງແຈ້ງດີຂ້ານ້ອຍ ສາທຸເດີ. ບົວວັນ ເສີມມາ ນ້ອມກາບພະອາຈານດ້ວຍຄວາມເຄົາລົບ ສຽງແຈ່ມແຈ້ງດີຂ້ານ້ອຍ ຈະເລີນພອນ ອະນຸໂມທະນາ ຍາດຕິທຳທາງເມືອງປາກລາຍເນາະ. ສົມບອນ ທຳມະວົງ ນ້ອມນະມັດສະການພະອາຈານ ຂໍຖາມແດ່ ສະຫຼຸບແລ້ວ ການສວດປາຕິໂມກ 150 ຫຼື 227 ສາທຸ. ຄວາມຈິງຄຳຕອບເລື່ອງກໍກ່ຽວກັບສິກຂາບົດ 150 ຫຼື 227 ນີ້ເນາະ, ອາດຕະມາໄດ້ເຮັດເປັນຄລິບວິດີໂອລົງໄວ້ດົນເຕີບແລ້ວ ຫຼາຍປີແລ້ວນະ. ຄັນຜູ້ໃດໄປຂຽນເຂົ້າໄປວ່າ ຄວນສວດປາຕິໂມກ 150 ຫຼື 227 ກໍຈະເຫັນຄຳອະທິບາຍໄວ້ຫັ້ນຢ່າງຊັດເຈນ. ຄວາມຈິງແລ້ວ ຫາກຈະເວົ້າໄປມັນກໍຢາກຈະຍາວໜ້ອຍໜຶ່ງນະ, ແຕ່ກະມີຜູ້ຖາມມາກໍຈະເວົ້າໃຫ້ຟັງກໍແລ້ວກັນນະ. ກະຖ້າຫາກວ່າມາໃນພະວິໄນປິດົກນະ ເພິ່ນຈະບອກວ່າສິກຂາບົດຄວນຍົກຂຶ້ນສວດ 220 ຂໍ້ ແລະ ອະທິກະລະນະສະມະຖະອີກເຈັດຢ່າງ ລວມເປັນ 227 ຂໍ້ເນາະ. ສິກຂາບົດແທ້ໆບໍ່ໄດ້ຮອດ 227 ທີ່ຈະຕ້ອງຍົກຂຶ້ນສວດ 220 ແລະ ອະທິກະລະນະສະມະຖະອີກເຈັດ ເລີຍລວມເປັນ 227. ເຮົາກໍເລີຍເອີ້ນກັນຈົນຕິດປາກວ່າສິນ 227. ຄວາມຈິງແລ້ວສິນຂອງພະນີ້ມັນບໍ່ໄດ້ມີແຕ່ປາຕິໂມກດອກເນາະ, ມີມານອກປາຕິໂມກອີກຫຼາຍພັນຂໍ້ນະ. ຫຼາຍໆຄົນຍັງເຂົ້າໃຈວ່າພະພິກຂຸນີ້ນະມີສິນ 227 ແຕ່ຄວາມຈິງແລ້ວພະພິກຂຸມີສິນຫຼາຍພັນຂໍ້ ແຕ່ທີ່ຕ້ອງຍົກຂຶ້ນມາສູດໃຫ້ກັນຟັງທຸກເຄິ່ງເດືອນນັ້ນ ມີ 220 ຂໍ້ ກັບອະທິກະລະນະສະມະຖະອີກເຈັດ. ແຕ່ທີນີ້ຕົກມາຊ່ວງຫຼັງໆນີ້ກະມີຜູ້ມີຄວາມເຂົ້າໃຈວ່າສິກຂາບົດຄວນຍົກຂຶ້ນສວດແຄ່ 150 ສິກຂາບົດ ເພາະໄປອ່ານພະສູດມາເນາະ. ເພາະໃນພະສູດຫຼາຍສູດນະ ສີ່ຫ້າສູດນີ້ແຫຼະນະ ມີການກ່າວໄວ້ວ່າ ສິກຂາບົດ 150 ສິກຂາບົດນີ້ມາສູ່ອຸເທດທຸກເຄິ່ງເດືອນ. ຄຳວ່າມາສູ່ອຸເທດທຸກເຄິ່ງເດືອນ ກໍໝາຍເຖິງວ່າຍົກຂຶ້ນສວດທຸກເຄິ່ງເດືອນ. ກໍເລີຍມີຄູບາອາຈານບາງຄົນ ບາງທ່ານ ບາງກຸ່ມນະ ທີ່ມີຄວາມຄິດວ່າສິກຂາບົດຕ້ອງສວດແຄ່ 200 ຂໍອະໄພ ຕ້ອງສວດແຄ່ 150 ສິກຂາບົດ ເນື່ອງຈາກພະສູດກ່າວໄວ້ແບບນັ້ນ. ອາດຕະມາໄດ້ຍົກເລື່ອງລາວເຫຼົ່ານີ້ມາອະທິບາຍຫຼາຍຮອບແລ້ວເນາະວ່າ ພະສູດເຮົາຄວນຕັ້ງໄວ້ໃນຖານະຂອງພະສູດ, ພະວິໄນເຮົາຄວນຕັ້ງໄວ້ໃນຖານະຂອງພະວິໄນ ມັນຈັ່ງບໍ່ສັບສົນກັນເນາະ. ຖ້າຫາກວ່າຄົນທີ່ຄິດວ່າຕ້ອງສວດສິກຂາບົດ 150 ສິກຂາບົດ ເຮົາຈະໄປເອົາໂຕໃດອອກລະ ໃນເມື່ອເພິ່ນປະພຶດສວດກັນມາ 2000 ກວ່າປີແລ້ວ 227 ນັ້ນ ເພິ່ນກໍເລີຍໄປເລືອກອອກ. ເອົາຫຍັງອອກມັນຈະພໍດີລະ? ເມື່ອສິກຂາບົດທີ່ເຮົາເວົ້າເຖິງນີ້ມີ 227 ຈະຕ້ອງລົບອອກເທົ່າໃດ ມັນຈຶ່ງຈະເຫຼືອ 150? ໄປເອົາອະທິກະລະນະ ຂໍອະໄພ ໄປເອົາເສຂີຍະວັດອອກ 75 ຂໍ້, ເອົາອະນິຍົດອອກສອງ ເປັນ 77 ຂໍ້, 227 ມາລົບ 77 ມັນເຫຼືອ 150 ພໍດີ. ເພິ່ນກໍເລີຍມີຄວາມຄິດວ່ານີ້ແຫຼະ ເອົາອອກສອງຢ່າງນີ້ຈະພໍດີ 150 ນະ. ຖ້າຫາກຄວາມຄິດແບບນີ້ເກີດຂຶ້ນວ່າບໍ່ເອົາເສຂີຍະວັດມາສວດ, ບໍ່ເອົາອະນິຍົດມາສວດ, ຈະໄປຄ້ານກັບພຸດທະພົດ. ພຸດທະພົດຕັດໄວ້ໃນຂັນທະກະ ເພິ່ນເວົ້າໄວ້ແບບນີ້ວ່າ ພິກຂຸທັງຫຼາຍ, ປາຕິໂມກຂຸດເທດຫ້າຢ່າງນີ້. ຫ້າຢ່າງມີຫຍັງແດ່? ໜຶ່ງ ສວດນິທານ, ສວດອຸເທດອື່ນ ໂດຍສັກສຸດຕະບົດ ເອີ້ນວ່ານິທານຸເທດ. ສອງ ສວດນິທານ, ສວດປາລາຊິກສີ່, ສວດອຸເທດອື່ນໂດຍຫຍໍ້, ນີ້ເອີ້ນວ່າປາລາຊິກອຸເທດ. ສາມ ສວດນິທານ, ສວດປາລາຊິກສີ່, ສວດສັງຄາທິເສດ 13, ສວດອຸເທດອື່ນໂດຍຫຍໍ້, ນີ້ເອີ້ນວ່າສັງຄາທິເສສຸເທດ. ສີ່ ສວດນິທານ, ສວດປາລາຊິກສີ່, ສວດສັງຄາທິເສດ 13, ສວດອະນິຍົດສອງ, ສວດສິກຂາບົດອຸເທດອື່ນໂດຍຫຍໍ້, ນີ້ເອີ້ນວ່າອະນິຍະຕຸເທດ. ຫ້າ ສວດໂດຍພິດສະດານ, ນີ້ເອີ້ນວ່າວິດຖາລຸເທດ. ພິກຂຸທັງຫຼາຍ, ອຸເທດໃນປາຕິໂມກ ຫຼື ປາຕິໂມກຂຸເທດມີຢູ່ຫ້າຢ່າງນີ້. ຟັງແລ້ວເຂົ້າໃຈບໍ່? ພະພຸດທະເຈົ້າບອກວ່າ ອຸເທດໃນປາຕິໂມກນີ້ ນິທານຸເທດ, ປາລາຊິກກຸເທດ, ສັງຄາທິເສສຸເທດ, ອະນິຍະຕຸເທດ ແລະ ວິດຖາລຸເທດເນາະ. ຄັນເຈົ້າໄປເອົາອະນິຍົດອອກ ມັນກໍເຫຼືອສີ່ອຸເທດ. ພະພຸດທະເຈົ້າບອກສວດຫ້າອຸເທດ. ຄັນເຈົ້າໄປເອົາອະນິຍົດອອກສອງແລ້ວ ມັນກໍບໍ່ມີເລີຍເດ້ອຸເທດນັ້ນເນາະ ແມ່ນບໍ່? ມັນກໍໄປຂັດກັບພຸດທະພົດທີ່ພະພຸດທະເຈົ້າຕັດວ່າຕ້ອງສວດຫ້າອຸເທດ. ທີນີ້ຫາກເຈົ້າໄປຕັດເອົາເສຂີຍະວັດອອກນະ, ໃນເສຂີຍະວັດນັ້ນນະ ເພິ່ນບອກໄວ້ວ່າ ພິກຂຸທັງຫຼາຍ, ທ່ານທັງຫຼາຍຈົ່ງຍົກສິກຂາບົດນີ້ຂຶ້ນສູ່ອຸເທດວ່າແບບນີ້. ກໍເປັນອັນວ່າ ຫາກເຈົ້າເອົາເສຂີຍະວັດອອກ, ເຈົ້າກໍຕັດພຸດທະພົດອອກ. ເພາະພະພຸດທະພົດບອກວ່າ ຈົ່ງຍົກສິກຂາບົດໃນເສຂີຍະວັດນີ້ຂຶ້ນສວດວ່າດັ່ງນີ້ ປະລິມັນດາລັງ ນິວາເສສາມິຕິ ສິກຂາກະລະນີຍາ ເປັນຕົ້ນນະ. ສະນັ້ນ ຖ້າຫາກເຮົາເຂົ້າໃຈວ່າຈະເອົາອະນິຍົດອອກ, ຈະເອົາເສຂີຍະວັດອອກໃຫ້ມັນເຫຼືອແຄ່ 150 ກໍເປັນອັນວ່າເຮົານີ້ແຫຼະເປັນຜູ້ບັ່ນທອນສິກຂາບົດທີ່ພະພຸດທະເຈົ້າບັນຍັດໄວ້. ສິກຂາບົດໃນພະວິໄນຈະຂັດກັນໄປໝົດເລີຍນະ ເນາະ. ສະນັ້ນ ອ້າວ ຄັນບໍ່ເອົາເສຂີຍະວັດອອກ, ບໍ່ເອົາອະນິຍົດອອກ, ຊິເອົາຫຍັງລະ? ຄັນເຈົ້າໄປເລືອກອອກຕາມໃຈເຈົ້າ, ແລ້ວເຈົ້າຮູ້ໄດ້ຈັ່ງໃດວ່າຕ້ອງສວດອີ່ຫຍັງ, ບໍ່ຕ້ອງສວດອີ່ຫຍັງ? ເມື່ອສິກຂາບົດແຕ່ລະສິກຂາບົດ ພະພຸດທະເຈົ້າບອກວ່າ ຈົ່ງຍົກຂຶ້ນສະແດງວ່າດັ່ງນີ້ຢູ່ເນາະ. ອັນນີ້ເວົ້າໃຫ້ຟັງແບບຊັດເຈນ. ທີນີ້ ເອົາ ໄນຍະພະສູດເດ້ອາຈານ, ເມື່ອພະສູດເພິ່ນບອກວ່າ ສິກຂາບົດ 150 ສິກຂາບົດມາສູ່ອຸເທດທຸກເຄິ່ງເດືອນ, ເຮົາຕ້ອງເຂົ້າໃຈພະສູດວ່າ ພະສູດນີ້ນະ ຕ່າງຈາກພະວິໄນ. ພະສູດນີ້ສະແດງຢູ່ໃນເວລາໃດກໍເວົ້າແບບນັ້ນ. ແຕ່ວິໄນນີ້ນະ ພະພຸດທະເຈົ້ານີ້ບໍ່ໄດ້ສະແດງໄວ້ບາດດຽວ. ເມື່ອມີເລື່ອງລາວເກີດຂຶ້ນກໍບັນຍັດຫ້າມ, ມີເລື່ອງລາວເກີດຂຶ້ນກໍບັນຍັດຫ້າມ, ມີເລື່ອງລາວເກີດຂຶ້ນກໍບັນຍັດຫ້າມ, ຫ້າມໄປເລື້ອຍ ຈົນພະອົງປະລິນິບພານ ຈັ່ງຄ່ອຍເຊົາບັນຍັດສິກຂາບົດເນາະ. ພະສູດນີ້ສະແດງຕອນໃດກໍເວົ້າຈັ່ງຊັ້ນ. ໃນຍຸກທີ່ພະພຸດທະເຈົ້າສະແດງປາຕິໂມກວ່າ ພິກຂຸທັງຫຼາຍ, ສິກຂາບົດ 150 ສິກຂາບົດ ມາສູ່ອຸເທດທຸກເຄິ່ງເດືອນນີ້, ຢູ່ໃນຍຸກສະໄໝທີ່ປາຕິໂມກຕອນນັ້ນນະ ບັນຍັດໃຫ້ແຄ່ 150 ສິກຂາບົດເທົ່ານັ້ນ. ແຕ່ຈາກພາຍຫຼັງມາກໍມີການບັນຍັດເພີ່ມເລື້ອຍໄປ ເລື້ອຍໄປ ເລື້ອຍໄປ, ສິກຂາບົດກໍຫຼາຍຂຶ້ນ, ຈົນມາເຖິງຍຸກສັງຄາຍະນາ ສິກຂາບົດມັນ 220 ຂໍ້ແລ້ວທີ່ເພິ່ນຍົກຂຶ້ນນັ້ນນະ, ແລະກໍອະທິກະລະນະສະມະຖະອີກເຈັດ, ເພິ່ນກໍເລີຍເອີ້ນວ່າ 227 ເປັນຕົ້ນມານະ. ອາດຕະມາກໍເລີຍອຸປະມາໃຫ້ຜູ້ຟັງຟັງຢູ່ຕະຫຼອດວ່າ ເໝືອນກັບພໍ່ຂອງເຮົານີ້ນະ ມອບງົວໃຫ້ເຮົາໄປລ້ຽງ 150 ໂຕເນາະ. ໃຜ ຜ່ານເວລາໄປປີໜຶ່ງ 2 ປີ 3 ປີ ຖາມວ່າງົວຂອງເຮົານະ ຍັງຈະມີ 150 ໂຕຄືເກົ່າບໍ່? ຫຼືວ່າມັນຈະອອກແມ່ແຜ່ລູກໄປເລື້ອຍ? ງົວມັນກໍຕ້ອງອອກແມ່ແຜ່ລູກໄປເລື້ອຍແມ່ນບໍ່? ສັນໃດກໍສັນນັ້ນ ສິກຂາບົດທີ່ພະພຸດທະເຈົ້າບັນຍັດນີ້ນະ ບໍ່ໄດ້ບັນຍັດເທື່ອດຽວທັງໝົດເລີຍ. ມີເລື່ອງລາວເກີດຂຶ້ນກະຈັ່ງຕຳໜິຕິຕຽນ ບັນຍັດຫ້າມໄວ້. ມີເລື່ອງລາວເກີດຂຶ້ນ ບັນຍັດຕິຕຽນ ຕຳໜິຕິຕຽນແລ້ວບັນຍັດໄວ້. ມີເລື່ອງລາວເກີດຂຶ້ນຕອນໃດຈັ່ງຄ່ອຍຕຳໜິຕິຕຽນແລ້ວກະບັນຍັດໄວ້. ມັນກະຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນຕາມລຳດັບ ຈົນຮອດມື້ພະພຸດທະເຈົ້າປະລິນິບພານ ຈັ່ງຄ່ອຍເຊົາ ຈັ່ງຄ່ອຍຢຸດບັນຍັດສິກຂາບົດເນາະ. ອັນນີ້ຕອບໃຫ້ແບບນີ້ເດີ ຕອບໃຫ້ແບບນີ້. ສະຫຼຸບກໍຄື ຄວນສວດ 220 ຂໍ້ ແລະ ອະທິກະລະນະສະມະຖະອີກເຈັດນັ້ນແຫຼະ. ສ່ວນຜູ້ທີ່ເຂົ້າໃຈວ່າຄວນສວດ 150 ສິກຂາບົດ ກໍຂໍໃຫ້ໄປພິຈາລະນາຄືນໃໝ່ນະ ຢ່າໃຫ້ພຸດທະພົດຂັດກັບພຸດທະພົດເນາະ. ຄັນເຂົ້າໃຈວ່າ 150 ສິກຂາບົດ ຈະໄປຕັດອະນິຍົດອອກ ກໍບໍ່ຕົງກັບພຸດທະພົດໃນວິໄນປິດົກ. ຖ້າຫາກວ່າຈະເອົາເສຂີຍະວັດອອກ ກໍຈະໄປຕັດສິ່ງທີ່ພະພຸດທະເຈົ້າບອກວ່າຕ້ອງຍົກຂຶ້ນສູ່ອຸເທດທຸກເຄິ່ງເດືອນຄືກັນ. ສະນັ້ນ ກໍໃຫ້ພວກເຮົານີ້ນະເນາະ ໃນຖານະພວກເຮົາເປັນນັກສຶກສາ ເປັນຜູ້ສຶກສາ ເປັນສາວົກຜູ້ຟັງຕາມ ເຮົາກໍຈະໄປຕັດຮອນສິ່ງທີ່ຈະເຮັດໃຫ້ເຮົານີ້ເຂົ້າໃຈທຳມະຄຳສອນໄດ້ເນາະ ເອົາມາພິຈາລະນາໃຫ້ດີເນາະ. ອັນນີ້ຕອບໃຫ້ແບບນີ້ເດີ. ບຸນພະລາ ນ້ອມກາບນະມັດສະການ. ຂ້ານ້ອຍຢູ່ປາກຊ່ອງ ເມືອງສອງຄອນ. ຂ້ານ້ອຍ ໂອ້ ປາກຊ່ອງ ລະຫານ້ຳບະ ສະຫວັນນະເຂດເນາະ. ຈັນເພັງ ສຽນວໍລະລາດ ກາບນະມັດສະການພະອາຈານ ຟັງຢູ່ສັງທອງ ຈະເລີນພອນ ສາທຸ. ຂາວ ນ້ອມກາບພະອາຈານ ສາທຸເດີ. ແຕ່ຕັດເຄື່ອງຍິງ ນ້ອມນະມັດສະການພະອາຈານ ຮັບຟັງຢູ່ເມືອງຈຳພອນ ຂ້ານ້ອຍ ສາທຸ ອະນຸໂມທະນາບຸນນຳ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ສຽງຊັດເຈນດີ ຂ້ານ້ອຍ ສາທຸ ສາທຸ. ນິໂຄ ລໍໄຊພັນ ລໍໄຊປັນຍາເນາະ ກາບນະມັດສະການພະອາຈານ ສາທຸ ສາທຸ ອະນຸໂມທະນາບຸນກັບທຸກຄົນທຸກທ່ານເດີ. ທ່ານໃດກໍຕາມທີ່ບໍ່ໄດ້ອ່ານຊື່ໄປກໍຕ້ອງຂໍອະໄພນຳ ກໍຂໍອະນຸໂມທະນານຳທຸກຄົນນັ້ນແຫຼະເນາະ. ຂ້ານ້ອຍຟັງຢູ່ເມືອງຊົນບູລີ ແມ່ບະ ເທບທອງແສນ ສາທຸ. ນາເດຍ ໄຊຍະສິດ ສາທຸເດີ. ຈັນສຸດາ ຈັນທາ ມີນາວົງ ສາທຸ ຂ້ານ້ອຍຮັບຊົມພະອາຈານຢູ່ບ້ານໂນນທອງ ເມືອງໄຊທານີ ຂ້ານ້ອຍ ສາທຸ ຈະເລີນພອນ. ມາເບິ່ງຄຳຖາມໃໝ່ນະ ໂຕພອດ ໄຊຍະເພັດ. ຂໍໂອກາດພະອາຈານ ມີຄົນເພິ່ນໃຫ້ຖາມວ່າ ຜູ້ເຖົ້າເວົ້າວ່າຄົນເຮົາມີ 32 ຂວັນບໍ່ ຂ້ານ້ອຍ? ມັນໝາຍຄວາມວ່າແນວໃດ ຂ້ານ້ອຍ? ແມ່ນຫຍັງນໍ 32 ຂວັນ? ຄົງຈະໝາຍເຖິງອາການ 32 ແມ່ນບໍ່? ຜົມ ຂົນ ເລັບ ແຂ້ວ ໜັງ ເປັນຕົ້ນນັ້ນແຫຼະເນາະ. ອັນນີ້ກະຄົງຈະໝາຍເຖິງອາການ 32 ອາການ 32 ນະ ຜົມ ຂົນ ເລັບ ແຂ້ວ ໜັງ ຊີ້ນ ເອັນ ກະດູກ ເຍື່ອໃນກະດູກ ປອດ ຕັບ ພັງຜືດ ມ້າມ ເປັນຕົ້ນນັ້ນແຫຼະນະ. ໃຫ້ໂຕພອດຖາມມາເພີ່ມອີກເດີ ເພາະວ່າໜ້າຈະປະມານນັ້ນນະ. ຮ້ານອາຫານມ່ວນໃຈ ຮັບຈັດງານລ້ຽງທຸກປະເພດ. ກາບນະມັດສະການພະອາຈານ. ຂ້ານ້ອຍຂອບໃຈທີ່ສະແດງທຳໃຫ້ພວກຂ້ານ້ອຍໄດ້ຍິນໄດ້ຟັງແລ້ວນຳໄປປະຕິບັດເພື່ອຄວາມພົ້ນທຸກເດີຂ້ານ້ອຍ. ຈະເລີນພອນ. ທິດາ ອັນອ່ານວ່າໃດນີ້ນະ? ຊຽງງາມບະ? ນ້ອມກາບພະອາຈານ ຟັງຢູ່ຊຽງໃໝ່ ຊັດເຈນດີຂ້ານ້ອຍ. ຈະເລີນພອນ ສາທຸ ອະນຸໂມທະນາບຸນນຳເດີ ຂໍໃຫ້ມີຄວາມສຸກຄວາມຈະເລີນ. ເພັດສະໄໝ ເພັດມະນີ ນ້ອມກາບພະອາຈານ ຂ້ານ້ອຍຂໍຖາມແດ່ວ່າ ຜູ້ທີ່ບວດທົດແທນບຸນຄຸນພໍ່ແມ່ 7 ມື້ລະເພິ່ນຫິວກາງຄືນ ເພິ່ນບົດໝີ່ມຸນໆກິນ ເພິ່ນຊິມີອາບັດບໍ່ຂ້ານ້ອຍ? ຈະບົດຫຼືບໍ່ບົດກໍຕາມໝີ່ເນາະ, ຈະຕົ້ມຫຼືບໍ່ຕົ້ມກໍຕາມໝີ່ເປັນອາຫານ. ບໍລິໂພກອາຫານເວລາວິການ ຈະບວດແບບໃດກໍຕາມເປັນອາບັດປາຈິດຕີນະ. ສຳລັບພະພິກຂຸເປັນອາບັດປາຈິດຕີ, ສຳລັບສາມະເນນກໍຜິດສິນຂໍ້ທີ 6 ວິກາລະໂພຊະນານັ້ນເອງເນາະ. ຕ້ອງອາບັດປາຈິດຕີຄືເກົ່າເດີ້, ທຸກໆຄ່ຳຄືນ, ກືນເຂົ້າໄປຈັກຄ່ຳກະຕ້ອງອາບັດເທົ່ານັ້ນໂຕນະ. ວິໄລພອນ ຈັນທະລັງສີ ນ້ອມກາບພະອາຈານຂ້ານ້ອຍ ສາທຸ. ຕຸກຫອມໂພໄຊ ຂໍນ້ອມກາບນະມັດສະການພະອາຈານ ອະນຸໂມທະນາບຸນເດີ້. ສົມຈິດ ແກ້ວມະນີ ມາລີທອງ ສາທຸ ຂໍອະນຸໂມທະນາບຸນດ້ວຍ ສາທຸ. ວິໄລພອນ ເພິ່ນຫາກໍບອກຊື່ເພິ່ນເນາະ ວິລະພອນ ຫ້ວນຈັນ ຕ້ອງຂໍອະໄພເດີ້ ຈື່ຊື່ເພິ່ນຍາກ. ເພິ່ນວ່າລູກສິດຢູ່ທ່າແຂກ ເພິ່ນວ່າ ຂໍນ້ອມກາບອະນຸໂມທະນາບຸນນຳພະອາຈານ ທີ່ເມດຕາອະນຸເຄາະສະແດງທຳໃຫ້ຄາລະວາດຍາດໂຍມໄດ້ສະດັບຮັບຟັງ ສາທຸ ຈະເລີນພອນ ອະນຸໂມທະນາບຸນນຳຄືກັນເນາະ ທີ່ເຂົ້າມາຮັບຟັງ. ຕົ້ນ ເຣດຮອດ ລະ ຂໍສອບຖາມຄັບ ທຳບຸນແລ້ວເຮົາສາມາດອຸທິດໄດ້ ແຕ່ທຳບາບທຳໄມອຸທິດໄມ່ໄດ້ຄັບ? ມັນອຸທິດໄດ້ທັງໝົດແຫຼະໂຍມ ອຸທິດບຸນກໍໄດ້ ອຸທິດບາບກໍໄດ້ ແຕ່ອຸທິດບາບມັນເປັນບາບ ເປັນບາບເພີ່ມ ອຸທິດບຸນກໍເປັນບຸນເພີ່ມນະ. ຄວາມຈິງແລ້ວໄອ້ຄຳວ່າອຸທິດນີ້ ກໍຄືເຈາະຈົງ ຂໍແບ່ງບາບໃຫ້ຄຸນນະ ໃຄຈະຮັບບ້າງລະໂຍມ? ຂໍແບ່ງບາບໃຫ້ກັນ ກໍຄົງຈະໄມ່ມີໃຄຮັບເນາະ. ແຕ່ວ່າຖ້າຫາກວ່າອະນຸໂມທະນາໃນສິ່ງທີ່ຄົນອື່ນທຳບາບເນີ້ຍ ມັນກໍໄດ້ບາບເໝືອນກັນ. ຢ່າງເຊັ່ນ ພະສຳມາສຳພຸດທະເຈົ້າໃນອະດີດຕະຊາດຂອງພະອົງນະ ສະເຫວີຍພະຊາດເປັນລູກຂອງຊາວປະມົງ ເຫັນຊາວປະມົງເຂົາຂ້າປາ ຕົວເອງກໍໄມ່ໄດ້ຂ້າເອງ ໄມ່ໄດ້ໃຊ້ໃຫ້ຄົນອື່ນຂ້າດອກ ແຕ່ວ່າຍິນດີໃນການຂ້າຂອງຄົນອື່ນ ທ່ານກໍຍິນດີໄງວ່າຄົນອື່ນຂ້າ ທ່ານກໍພໍໃຈ. ທ່ານບອກວ່າດ້ວຍໂທດທີ່ທ່ານຍິນດີພໍໃຈໃນການຂ້ານັ້ນ ເປັນເຫດໃຫ້ທ່ານເນີ້ຍຕ້ອງທຸກທໍລະມານໃນສັງສາລະວັດນີ້ຈົນເຖິງພົບຊາດສຸດທ້າຍແລ້ວ ທ່ານກໍຍັງຕ້ອງຮັບຜົນວິບາກຂອງມັນ ປວດຫົວ ປວດຫຼັງ ປວດເອວຢູ່ຈົນວາລະສຸດທ້າຍຂອງທ່ານ. ສະນັ້ນ ເຮົາກໍພູດໂວຫານເສີຍໆແຫຼະວ່າ ບາບອຸທິດໄມ່ໄດ້ ທຳໄມອຸທິດໄດ້ແຄ່ບຸນ? ເພາະບຸນອຸທິດແລ້ວມັນໄດ້ປະໂຫຍດ ບາບອຸທິດແລ້ວມັນໄມ່ໄດ້ປະໂຫຍດເທົ່ານັ້ນເອງນະ. ອັນນີ້ຊື່ພາສາຈີນວະນີ້ ຫຼືພາສາຍີ່ປຸ່ນ? ຂໍອະນຸຍາດຖາມ ໃນທາງພຸດທະສາສະໜາແມ່ນເຫັນເລື່ອງຮວງຈຸ້ຍ ແລະ ປີຊົງເປັນໄປແບບໃດພະອາຈານ? ໃນທາງພະພຸດທະສາສະໜາ ບໍ່ໄດ້ໃຫ້ຄວາມສຳຄັນກ່ຽວກັບຮວງຈຸ້ຍ ຫຼືວ່າປີຊົງອີ່ຫຍັງເລີຍເນາະ. ພຸດທະສາສະໜາສອນໃຫ້ຄົນຢູ່ກັບປັດຈຸບັນ ຄິດດີ ເວົ້າດີ ເຮັດດີນະ ຄິດດີ ເວົ້າດີ ເຮັດດີ. ເມື່ອຄິດດີ ເວົ້າດີ ເຮັດດີຢູ່ ກຸສົນຈະເກີດຂຶ້ນໃນໃຈ ຄວາມທຸກທີ່ເກີດຂຶ້ນໃນຂະນະນັ້ນກໍຈະຫາຍໄປເນາະ ຄວາມທຸກໃຈໃນຂະນະນັ້ນຈະຫາຍໄປ. ສະນັ້ນເລື່ອງຮວງຈຸ້ຍ ເລື່ອງອີ່ຫຍັງຕ່າງໆນີ້ນະ ກໍເປັນສາດໜຶ່ງ ໃນສະໄໝພຸດທະການກໍມີຄືກັນ ເປັນສາດໜຶ່ງທີ່ກ່ຽວກັບພາມເຂົາເຈົ້າ. ພາມເຂົາເຈົ້ານີ້ນະ ເຂົາເຈົ້າຈະເກັ່ງໃນເລື່ອງຂອງການທຳນາຍທາຍທັກ ວ່າບຸກຄົນເກີດມື້ນີ້ຈະເປັນແບບນີ້ແບບນັ້ນ ມີລັກສະນະແບບນີ້ແບບນັ້ນ. ອັນນີ້ບໍ່ໄດ້ຜິດອີ່ຫຍັງ ມັນກໍມີ ທາງພຸດທະສາສະໜາກໍເວົ້າເອົາໄວ້ຄືກັນ. ພວກພາມນີ້ເຂົາຮູ້ພ້ອມພຸ້ນນະວ່າ ຜູ້ນີ້ຈະໄດ້ເປັນພະພຸດທະເຈົ້າ ໂດຍອາໄສການທຳນາຍທາຍທັກ ໂຫງວເຮັງຂອງແຕ່ລະຄົນແຕ່ລະທ່ານຈັ່ງຊີ້ເປັນຕົ້ນ. ແຕ່ວ່າຄົນເຮົານີ້ນະເນາະ ມັນສາມາດປ່ຽນແປງໄດ້ສະເໝີ ປ່ຽນແປງໄດ້ສະເໝີ ປ່ຽນແປງກຳ ປ່ຽນແປງພຶດຕິກຳຂອງເຮົາ. ເມື່ອປ່ຽນແປງພຶດຕິກຳ ເຄີຍເຮັດບໍ່ດີ ຄິດບໍ່ດີ ເວົ້າບໍ່ດີ ປ່ຽນເປັນຄິດດີ ເວົ້າດີ ເຮັດດີ ກຸສົນກຳເກົ່າມັນກໍໄດ້ໂອກາດສົ່ງຜົນ ກໍເປັນເຫດໃຫ້ອະກຸສົນບໍ່ໄດ້ໂອກາດ ບໍ່ໄດ້ຊ່ອງໄດ້. ສະນັ້ນເລື່ອງຂອງຮວງຈົງຮວງຈຸ້ຍນີ້ນະ ມີມາຕັ້ງແຕ່ສະໄໝພຸດທະການແລ້ວແຫຼະ ແຕ່ວ່າພະພຸດທະເຈົ້ານີ້ບໍ່ໃຫ້ຄວາມສຳຄັນ. ເ ຖິງຂັ້ນກັບຕັດໄວ້ແບບນີ້ວ່າ ນັກຂັດຕັງ ປະຕິມາເນນຕັງ ອັດໂຖ ພາລັງ ອຸປັດຈະຄາ ອັດໂຖ ອັດທັດສະ ນັກຂັດຕັງ ກິງກະລິດສັນຕິ ຕາລະກາ. ແປວ່າຫຍັງ? ນັກຂັດຕັງ ປະຕິມາເນນຕັງ ອັດໂຖ ພາລັງ ອຸປັດຈະຄາ ປະໂຫຍດຍ່ອມລ່ວງເລີຍບຸກຄົນຜູ້ມົວເມົາໃນເລີກງາມຍາມດີ. ປະໂຫຍດນັ້ນແຫຼະເປັນເລີກດີຂອງປະໂຫຍດ, ດວງດາວຊິມີປະໂຫຍດຫຍັງ? ຄັນເວລາໃດກໍຕາມເຈົ້າເຮັດປະໂຫຍດໄດ້, ເຮັດບຸນໃຫ້ເກີດຂຶ້ນໃນໃຈ, ເຮັດປະໂຫຍດຕົນ, ເຮັດປະໂຫຍດທານໄດ້, ເວລານັ້ນແຫຼະເປັນເວລາດີທີ່ສຸດນະ, ມື້ນັ້ນແຫຼະເປັນມື້ດີທີ່ສຸດ. ຂະນະນັ້ນເປັນຂະນະດີທີ່ສຸດ. ບາງຄົນນີ້ລໍຖ້າມື້, ລໍຖ້າເວັນ, ໂອ້ ມື້ນີ້ຍັງບໍ່ຄວນເຮັດ, ມື້ອື່ນຈັ່ງຄ່ອຍເຮັດ, ມື້ຮືຈັ່ງຄ່ອຍເຮັດ, ປີຕໍ່ໄປຈັ່ງຄ່ອຍເຮັດ, ສະຖານທີ່ນີ້ບໍ່ດີ, ສະຖານທີ່ອື່ນຈັ່ງດີ, ລໍຖ້າເວລາຢູ່ແບບນີ້. ບາງຄົນຕາຍກ່ອນຊ້ຳຍັງບໍ່ໄດ້ເຮັດ, ຍັງບໍ່ທັນໄດ້ເຮັດໄດ້ສ້າງອີ່ຫຍັງ, ເພາະຍັງລໍຖ້າເລີກງາມຍາມດີນະ. ພະພຸດທະເຈົ້າກໍເລີຍບອກວ່າ ນັກຂັດຕັງ ປະຕິມາເນນຕັງ ອັດໂຖ ພາລັງ ອຸປັດຈະຄາ ປະໂຫຍດນີ້ນາ ມັນຍ່ອມລ່ວງເລີຍບຸກຄົນຜູ້ມົວເມົາໃນເລີກງາມຍາມດີ. ປະໂຫຍດນັ້ນແຫຼະ ມັນເປັນເລີກງາມຍາມດີຂອງປະໂຫຍດ. ດວງດາວຊິມີປະໂຫຍດຫຍັງ? ເຈົ້າເບິ່ງເດືອນເບິ່ງດາວເປັນ, ຫ່ວງຈົງຫ່ວງຈຸ້ຍເປັນ, ວ່າຄົນນີ້ຈະເປັນແບບນີ້, ຈະມີລັກສະນະແບບນັ້ນ, ມັນຊິມີປະໂຫຍດຫຍັງ? ເພິ່ນວ່າ ຕອນໃດເຈົ້າເຮັດປະໂຫຍດໄດ້, ຕອນນັ້ນແຫຼະມັນເປັນເລີກງາມຍາມດີແລ້ວ. ໃນທາງພຸດທະສາສະໜາກໍເລີຍສອນໃຫ້ບຸກຄົນເຮັດດີ, ເວົ້າດີ, ຄິດດີ ທຸກໆຂະນະ, ທຸກໆເວລາ. ເຮັດອີ່ຫຍັງກໍໄດ້ ຄັນຈິດໃຈພ້ອມ ໃຫ້ເຮັດໃນຂະນະນັ້ນ, ໃນເວລານັ້ນນະ. ອັນນີ້ກໍຕອບໃຫ້ແບບນີ້ເດີ. ຂໍອະໄພເດີ ຫາກຕອບໄປແລ້ວບໍ່ຖືກໃຈທ່ານຜູ້ໃດກໍໄດ້. ທະນະຊັບ ພິນຍະສັກ ກາບນະມັດສະການພະອາຈານເຈົ້າຄ່ະ, ຟັງຢູ່ຈັງຫວັດຕຣັງ ໄທຄ່ະ. ຈະເລີນພອນ ສາທຸ. ໄມ່ຮູ້ວ່າຟັງພາສາລາວຮູ້ເລື່ອງຫຼືເປົ່ານະ. ຖ້າຫາກມີຄຳຖາມອະໄລກໍສາມາດຄອມເມັນເຂົ້າມາໄດ້ເນາະ. ວິວ ສຳລີສຸກປະ ນ້ອມກາບພະອາຈານ ສາທຸ. ຈະເລີນພອນ ສາທຸ. ກາບນະມັດສະການພະອາຈານ ຂ້ານ້ອຍຟັງຢູ່ເມືອງທ່າແຕງ ສາທຸ. ແມ່ໜູ ກາບນະມັດສະການພະອາຈານ ສາທຸ. ແຫວນຄຳ ແກ້ວບົວລະເພັດ ບົວລະບັດ ສາທຸ. ກາບນະມັດສະການພະອາຈານ ອະນຸໂມທະນາບຸນນຳ. ແກ້ວ ເສົາແກ້ວ ກາບນະມັດສະການພະອາຈານ ຟັງຈາກລຳປາງ ສຽງຊັດເຈນດີຄ່ະ ສາທຸເດີ. ສົມພອນ ແຊ່ອຶງ ສາທຸດ້ວຍພະອາຈານ ໂຍມຢູ່ຊຸມພວງ ຮັບຟັງຊັດເຈນດີເຈົ້າຄ່ະ ສາທຸ ສາທຸ. ມີຄຳຖາມໃໝ່ເນາະ. ທ້າວນາ ຂັນອາສາ ຂໍຖາມແດ່ພະອາຈານ ເປັນຫຍັງເພິ່ນຈຶ່ງສູດມົນຄຸນ ສູດເພື່ອຫຍັງ? ໜ້າຈະຂຽນຜິດເນາະ ໜ້າຈະເປັນສູດມົງຄຸນ. ຄຳວ່າສວດມົງຄຸນ ສວດມົງຄຸນ ສວດເພື່ອຫຍັງ? ມົງຄຸນນີ້ນະເປັນພະສູດນະ ເປັນພະສູດ ເປັນພະສູດ. ພະສູດນີ້ນະ ສວດເພື່ອຫຍັງບາດນີ້? ການສາທະຍາຍພະສູດນີ້ນະເນາະ ມັນເປັນເຫດໃຫ້ຈິດໃຈຂອງຜູ້ສູດນະສະຫງົບ ອັນໜຶ່ງກ່ອນ. ອັນທີສອງກໍຄືຜູ້ຟັງໄດ້ຟັງເນາະ ບາງຄົນຟັງແລ້ວເຂົ້າໃຈພ້ອມກໍເອົາໄປປະພຶດປະຕິບັດໄດ້. ມົງຄົນລະສູດນີ້ນະ ເພິ່ນເວົ້າເລື່ອງຂອງຄວາມເປັນສິລິມົງຄົນ. ທີ່ຈິງແລ້ວນີ້ບໍ່ແມ່ນແຕ່ຄວນສວດດອກ ຄວນທີ່ຈະແປໃຫ້ກັນຟັງພ້ອມ. ອະເສວະນາຈະພາລານັງ ການບໍ່ເຮັດບາບ ຂໍອະໄພ ການບໍ່ຄົບຄົນຊົ່ວ ບໍ່ຄົບຄົນບາບ. ປັນດິຕານັນຈະເສວະນາ ການຄົບແຕ່ບັນດິດ ຄົບແຕ່ຄົນດີ. ປູຊາຈະປູຊະນີຍານັງ ການບູຊາທ່ານທີ່ຄວນບູຊາ. ເອຕະມັງຄະລະມຸດຕະມັງ ເປັນສິລິມົງຄົນອັນສູງສຸດ. ອະທິບາຍໄປແບບນີ້ແຫຼະ ເນື້ອຫາສາລະຂອງພະສູດນີ້ນະ ເປັນແບບນັ້ນ. ທີນີ້ການໄປສວດສາທະຍາຍຢູ່ແຕ່ລະເຮືອນແຕ່ລະຊານຫັ້ນນະ ເວລາຄູບາອາຈານສວດສາທະຍາຍໄປ ເທວະດາເຂົາກໍມາຟັງ. ເທວະດາໄດ້ຍິນໄດ້ຟັງແລ້ວກໍຊື່ນຊົມຍິນດີນະ ຮູ້ສຶກຮັກໃຄ່ຕໍ່ບຸກຄົນຜູ້ເປັນເຈົ້າຂອງບ້ານເຈົ້າຂອງເຮືອນ ຮູ້ສຶກຮັກໃຄ່ຕໍ່ບຸກຄົນຜູ້ສວດສາທະຍາຍນັ້ນ. ເມື່ອເຂົາຮັກເຂົາແພງແລ້ວ ອັນໃດທີ່ບໍ່ດີເຂົາກໍຄ່ອຍ ກຳຈັດປັດເປົ່າອອກໄປ. ອັນໃດທີ່ດີເຂົາກໍຄ່ອຍນ້ອມນຳເຂົ້າມາຫາ ຈັ່ງຊີ້ເປັນຕົ້ນນັ້ນແຫຼະເນາະ. ແລ້ວກໍເພື່ອເປັນການຊົງຈຳ ເພື່ອເປັນການຊົງຈຳທຳມະຄຳສອນຂອງພະສຳມາສຳພຸດທະເຈົ້ານຳ. ປະໂຫຍດຜູ້ສູດກໍໄດ້ ປະໂຫຍດຜູ້ຟັງກໍໄດ້ ສາສະໜາກໍຊື່ວ່າໄດ້ຖືກຊົງໄວ້ນຳ ເພາະມີການສວດສາທະຍາຍຢູ່ເນືອງໆ. ອັນນີ້ຕອບໃຫ້ໄວ້ນີ້ເດີ. ແຕ່ພວກເຮົາມາເຮັດປັດຈຸບັນນີ້ ພວກເຮົາເຮັດບໍ່ຖືກຊື່ໆດອກ ວ່າສວດມົງຄົນຍາມໃດລະຕ້ອງເອົາທຽນໄປຈູດ ຕ້ອງເອົາທູບໄປໄຕ້ ຕ້ອງເອົາດອກໄມ້ມາໃສ່ ຕ້ອງເອົາໃບໝາກຍົມ ໃບຄ້ຳ ໃບໝາກຄູນ ສົ້ມປົງສົ້ມປອຍ ຫວ່ານ ອີ່ຫຍັງຕ່າງໆ ເອົາມາໃສ່. ອັນນັ້ນເປັນຄວາມເຂົ້າໃຈຜິດຂອງພວກເຮົາຊື່ໆເດີ. ເອົາມາຕໍ່ອີກຄຳຖາມໜຶ່ງ. ຈັນເພັງ ນາມມຸນຕີ ກາບພະອາຈານຂ້ານ້ອຍ ຟັງອາຈານທຸກວັນ ຕັ້ງແຕ່ພະອາຈານເດີນຈາລິກທຳອິດ ມາຮອດປັດຈຸບັນ ມີຄວາມຮູ້ທຳມະນຳອາຈານຂ້ານ້ອຍ. ຈະເລີນພອນ. ດີໃຈໄດ້ນີ້ເນາະ ໄດ້ຍິນວ່າຍາດໂຍມໄດ້ຟັງແລ້ວ ມີຄວາມຮູ້ຄວາມເຂົ້າໃຈໃນທຳມະ ກໍດີແລ້ວ ດີແລ້ວ ດີແລ້ວເນາະ. ອະນຸໂມທະນາບຸນນຳເດີ. ນິໂຄ ລໍໄຊປັນຍາ ຂໍໂອກາດຖາມພະອາຈານ ເພື່ອເປັນຄວາມຮູ້ແດ່ ລະຫວ່າງກາມະຄຸນຫ້າກັບອາຍະຕະນະ ແມ່ນຄືກັນບໍ່ ຫຼື ຕ່າງກັນ? ຂໍພະອາຈານຊີ້ແຈງເປັນຄວາມຮູ້ແດ່ ສາທຸ. ລະຫວ່າງກາມະຄຸນຫ້າກັບອາຍະຕະນະຕ່າງກັນບໍ່? ເຮົາຮູ້ໂຕມັນກ່ອນ ແລ້ວເຮົາຈະມາບອກຄວາມຕ່າງ. ກາມະຄຸນຫ້າຄືຫຍັງ? ກາມະຄຸນຫ້າ ສິ່ງທີ່ເປັນເຫດໃຫ້ກາມະກິເລດເກີດຂຶ້ນ ເອີ້ນວ່າກາມະຄຸນຫ້າ. ກາມະຄຸນຫ້າຄືຫຍັງ? ໜຶ່ງ ຮູບ, ສອງ ສຽງ, ສາມ ກິ່ນ, ສີ່ ລົດຊາດ, ຫ້າ ສຳຜັດ. ນີ້ເອີ້ນວ່າກາມະຄຸນຫ້າ. ອາຍະຕະນະບາດນີ້ ອາຍະຕະນະນັ້ນມີຢູ່ສອງສ່ວນ, ອາຍະຕະນະພາຍໃນ ແລະ ອາຍະຕະນະພາຍນອກ. ອາຍະຕະນະພາຍໃນຄືຫຍັງລະ? ຕາ, ຫູ, ດັງ, ລີ້ນ, ກາຍ, ໃຈ, ຫົກຢ່າງ. ອາຍະຕະນະພາຍນອກເດ້ລະ? ຮູບ, ສຽງ, ກິ່ນ, ລົດ, ສຳຜັດ, ທຳມາລົມ, ຫົກຢ່າງ. ນັ້ນກໍໝາຍຄວາມວ່າ ກາມະຄຸນຫ້າເປັນພຽງອາຍະຕະນະພາຍນອກຫ້າ. ສ່ວນອາຍະຕະນະນີ້ນະ ອາຍະຕະນະມີເຖິງ 12 ຢ່າງ. ຟັງທັນບໍ່? ກາມະຄຸນເປັນພຽງອາຍະຕະນະພາຍນອກຫ້າຢ່າງ, ແຕ່ອາຍະຕະນະນີ້ນະ ມີເຖິງ 12 ຢ່າງ. 12 ຢ່າງນັ້ນເປັນພາຍໃນຫົກ ເປັນພາຍນອກຫົກ, ແຕ່ກາມະຄຸນຫ້າເປັນອາຍະຕະນະຫ້າຢ່າງເທົ່ານັ້ນພາຍນອກ. ຄືກັນບໍ່? ຄັນບໍ່ເຂົ້າໃຈກໍຈັ່ງຄ່ອຍຄອມເມັນເຂົ້າມາອີກເນາະ. ເວົ້າງ່າຍໆກໍຄືກາມະຄຸນຫ້ານະ ເປັນອາຍະຕະນະຢ່າງໜຶ່ງໃນບັນດາອາຍະຕະນະທັງຫຼາຍ, ແຕ່ວ່າມັນເປັນອາຍະຕະນະພາຍນອກໄປເນາະ. ສຸພານິດ ສີທອງຈັນແມ່ນບໍ່? ຂ້ານ້ອຍຂໍຖາມແດ່ພະອາຈານ, ໄປໃສ່ບາດດ້ວຍຕົນເອງ ກັບບາງເທື່ອບໍ່ທັນ ແຕ່ຝາກອາຫານໄປວັດກັບຄົນອື່ນ, ອານິສົງທີ່ໄດ້ກໍເທົ່າກັນບໍ່? ແຕ່ທັງສອງກໍລະນີນີ້ ຜູ້ໃຫ້ວາງໃຈທໍ່ກັນໃນການໃຫ້. ການໃຫ້ແຕ່ລະເທື່ອມັນບໍ່ສາມາດທີ່ຈະວາງໃຈທໍ່ກັນໄດ້ເນາະ. ບາງເທື່ອກໍຈິດໃຈດີໆ, ບາງເທື່ອກໍຈິດໃຈທຳມະດາ, ບາງເທື່ອກໍຟ້າວແດ່ ກໍຈິດໃຈມັນກໍບໍ່ຄ່ອຍບໍລິບູນເທົ່າທີ່ຄວນນະ. ແຕ່ຖ້າຫາກວ່າເຮົາຄິດຄ້າຍໆກັນເລີຍເນາະ, ການທີ່ພວກເຮົາໄດ້ໃຫ້ດ້ວຍມືຕົນເອງກັບຜູ້ຮັບໂດຍຕົງ, ຈິດໃຈຂອງພວກເຮົາກໍອາດຈະແຊ່ມຊື່ນກວ່າ. ແຕ່ຖ້າຫາກພວກເຮົາໄດ້ຝາກໄປເນາະ, ຝາກຜູ້ອື່ນໄປ, ກໍຖືວ່າເຮົາໄດ້ໃຫ້ດ້ວຍມືຕົວເອງຄືກັນ, ຕ່າງກັນແຕ່ວ່າບໍ່ໄດ້ໃຫ້ດ້ວຍມືຕົວເອງເຖິງຜູ້ຮັບເລີຍ. ແຕ່ຖ້າຫາກເຮົາໃສ່ໃຈໄດ້ດີກວ່າຫັ້ນວ່າ ເອົາແຫຼະ, ຂ້ອຍກໍຈະເປີດໂອກາດໃຫ້ຜູ້ທີ່ເອົາຂອງໄປຖວາຍແທນຂ້ອຍນີ້ໄດ້ບຸນນຳຂ້ອຍ. ອັນນີ້ກໍຈະໄດ້ບຸນສອງຕໍ່ເດ້ເນາະ. ຕົວເອງນີ້ນະ ຈັ່ງໃດກໍບໍ່ທັນຢູ່ແລ້ວ, ກໍເລີຍ ເອົ້າ ເອົາບຸນນຳຂ້ອຍເດີ, ໄດ້ຊັກຊວນເຂົາໄດ້ໃຫ້ບຸນນຳ, ໄດ້ເຮັດບຸນນຳເຮົາ, ອັນນັ້ນກໍອາດຈະໃສ່ໃຈໄດ້ອີກເພີ່ມ. ແຕ່ວ່າເນາະ ບຸນແຕ່ລະເທື່ອນີ້ນະ, ບຸນແຕ່ລະເທື່ອນີ້ບໍ່ສະເໝີກັນແນ່ນອນ, ມັນບໍ່ສະເໝີກັນແນ່ນອນ. ຕອນໃດນ້ອມໃຈໄດ້ດີ, ຜູ້ຮັບມີສິນດີ, ອານິສົງກະ ກໍຫຼາຍກວ່າ. ຕອນໃດນ້ອມໃຈໄດ້ບໍ່ດີ ຜູ້ຮັບສິນບໍ່ດີ ອານິສົງກໍໜ້ອຍລົງນະ ອານິສົງກໍໜ້ອຍລົງ. ແຕ່ຖ້າຫາກເປັນໄປໄດ້ເນາະ ກໍຄວນທີ່ຈະໄປໃຫ້ດ້ວຍມືຂອງຕົນເອງ ເພາະວ່າຈະເປັນກຸສົນທີ່ເຂັ້ມແຂງ ຈະມີອານຸພາບຫຼາຍກ່ອນນະ. ຄຳດີ ວົງດາລາ ຍາດຕິທຳທາງເມືອງປາກລາຍເນາະ ແມ່ຄຳດີ. ຂໍນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ ຂ້ານ້ອຍ ສາທຸ ຈະເລີນພອນເດີ. ອາລິນ້ອຍ ນັນທະລັດ ນ້ອມກາບພະອາຈານ ເອົາກະດູກໃສ່ທາດ ແລະ ກະດູກໄຫຼນ້ຳແຕກຕ່າງກັນບໍ່ພະອາຈານ? ບໍ່ແຕກຕ່າງກັນດອກເນາະ ບໍ່ແຕກຕ່າງກັນ. ເອົາກະດູກພໍ່ກະດູກແມ່ໄປໃສ່ທາດ ກັບເອົາໄປໄຫຼນ້ຳແຕກຕ່າງກັນບໍ່? ຕອບວ່າບໍ່ໄດ້ແຕກຕ່າງກັນ. ຖາມວ່າມັນບໍ່ແຕກຕ່າງກັນເລີຍບໍ່? ຈັກໜ້ອຍເລີຍບໍ່? ກໍຕ້ອງຕອບວ່າ ຖ້າຫາກຈະເອົາສ່ວນຕ່າງມາຍົກມາເວົ້າ ກະເວົ້າໄດ້ນະ. ເປັນຫຍັງຈະເວົ້າໄດ້ລະ? ຫາກເອົາໄປໃສ່ທາດໄວ້ ມາຫຼຽວເຫັນທາດນັ້ນຍາມໃດ ກະເປັນເຫດໃຫ້ເຮົານຶກເຖິງພໍ່ແມ່ໄດ້ ນຶກເຖິງບຸນເຖິງຄຸນຂອງພໍ່ແມ່ໄດ້ ແລະ ກະຈະເປັນເຫດໃຫ້ພວກເຮົານີ້ເຮັດບຸນ ແລະ ໄດ້ອຸທິດໃຫ້ເຂົາເຈົ້າໃນຊ່ວງຂະນະທີ່ເຮົາໄດ້ເຫັນເນາະ. ແຕ່ກໍຄົນບໍ່ໜ້ອຍດອກ ໄປເຫັນທາດພໍ່ແມ່ກໍຄືເກົ່າ ກໍບໍ່ໄດ້ມີຄວາມຄິດອີ່ຫຍັງເພີ່ມເຕີມອີ່ຫຍັງເລີຍກໍມີ ແມ່ນບໍ່? ບາງຄົນນີ້ເອົາກະດູກໄປໄຫຼນ້ຳເລີຍສະບາຍ ບໍ່ຕ້ອງໄປຍາກໃນການໄປບົວລະບັດຮັກສາເນາະ. ໄຫຼນ້ຳແລ້ວ ນຶກເຖິງເພິ່ນຍາມໃດກະເຮັດບຸນໃຫ້ທານອຸທິດໃຫ້ເພິ່ນ, ນຶກເຖິງເພິ່ນຍາມໃດກະເຮັດບຸນໃຫ້ທານອຸທິດໃຫ້ເພິ່ນໄດ້ຄືກັນ. ຕ່າງກັນແຕ່ວ່າຖ້າຫາກມີທາດຢູ່ຫັ້ນ ກໍອາດຈະເຮັດໃຫ້ເຮົານີ້ນຶກເຖິງໄດ້ດີກວ່າຊື່ໆເນາະ. ແຕ່ວ່າບາງທີນີ້ນະ ອາດຕະມາຂໍຕຳໜິໜ້ອຍໜຶ່ງ ອັນນີ້ເອີ້ນວ່າຕຳໜິ. ເປັນຫຍັງຈຶ່ງເອີ້ນວ່າຕຳໜິ? ເພາະວ່າກ່ຽວກັບວັດວາ ເອົາກະດູກໃສ່ທາດໄປກອງໄວ້ວັດຫັ້ນ. ບາງຄົນລວຍແດ່ກະທາດໃຫຍ່ຂຶ້ນ, ບາງຄົນທຸກແດ່ກະທາດນ້ອຍລົງ. ເບິ່ງວັດຫັ້ນນະ ຈົນຊິບໍ່ມີບ່ອນສ້າງກຸຕິວິຫານໃຫ້ພະສົງຢູ່ແລ້ວ. ດິນດອນຕອນຫຍ້າທີ່ເຂົາຖວາຍໃຫ້ວັດນະ ເຂົາຖວາຍເພື່ອໃຫ້ພະສົງໃຊ້ສອຍ, ບໍ່ໄດ້ຖວາຍເພື່ອໃຫ້ເອົາກະດູກພໍ່ກະດູກແມ່ເຮົາໄປໄວ້. ເຮົາຕ້ອງເຂົ້າໃຈແບບນີ້ເດ້. ອັນນີ້ລະເອົາກະດູກໄປໄວ້ເຕັມວັດເຕັມວາ. ກຸຕິວິຫານຈົນບໍ່ມີບ່ອນທີ່ສ້າງໃຫ້ຄູບາອາຈານຢູ່. ອາດຕະມາເຫັນມາຫຼາຍວັດ ໂອ້ຍ ຍາດໂຍມກໍພາກັນເຮັດໂພດ. ບາງຄົນມີເງິນຫຼາຍກໍສ້າງບັກໃຫຍ່, ສ້າງແລ້ວກໍກິນເນື້ອທີ່ຂອງວັດພ້ອມ. ຄັນຢາກເອົາໄວ້ແທ້ນີ້ນະ ໃຫ້ເອົາໄປໄວ້ໄຮ່ໄວ້ນາໄວ້ດິນດອນຕອນຫຍ້າຂອງຕົນເອງພຸ້ນ. ເຫັນຍາມໃດກະໄປບົວລະບັດດູແລ ກໍໄດ້ບຸນຕອນນັ້ນ. ຄັນເຮັດເພື່ອບູຊາຄຸນພໍ່ແມ່ຕົວເອງ ກໍໄດ້ບຸນໄປເນາະ. ອັນນີ້ເອົາໄປໄວ້ວັດ ມັນຊິເປັນບາບຊັ້ນເດ້ ເອົາໄປໄວ້ວັດນີ້. ພໍເອົາໄປໄວ້ວັດ ບາງຄົນກໍໄປເອົາເຂົ້າເອົານ້ຳເອົາຫຍັງໄປວາງໄປໃສ່ອັນທາດເພິ່ນຫັ້ນແຫຼະ ກໍເຮັດຮົກເຮັດເຮື້ອໃສ່ວັດຫັ້ນ. ກໍຄູບາອາຈານຫັ້ນແຫຼະໄດ້ມາກວາດ ໄດ້ມາປັດມາເຊັດມາຖູ. ມັນເກົ່າມັນຄ້ຳມັນຄ້າແລ້ວ ຄູບາອາຈານຢາກຈະທຸບ ຢາກຈະຮື້ອອກ ເພື່ອໃຫ້ເປັນລະບຽບວັດເປັນລະບຽບວາ ຂອງສົງຈະໄດ້ໃຊ້ສອຍ ກໍເຮັດບໍ່ໄດ້. ບາງຍາດໂຍມບາງຄົນນີ້ມາດ່າມາວ່າພະສົງອົງຄະເຈົ້າຊ້ຳ ມາຕຳໜິຕິຕຽນຊ້ຳ. ອັນນີ້ຕ້ອງຝາກໃຫ້ພວກເຮົາໄປຄິດເນາະ. ເຮົາແຮ່ງຄົນຍຸກໃໝ່ແລ້ວ ຄົນຍຸກໃໝ່ກໍຕ້ອງເປີດໃຈກວ້າງຂຶ້ນໃນການຟັງສິນຟັງທຳ ເບິ່ງອັນໃດເປັນປະໂຫຍດ ແລະ ບໍ່ເປັນປະໂຫຍດ. ເຮັດທາດໄວ້ດີບໍ່? ດີ ແຕ່ບໍ່ຄວນເອົາໄປໄວ້ວັດ ເພາະເອົາໄປໄວ້ວັດມັນຮົກວັດ ເຮັດໃຫ້ວັດເພິ່ນຮົກ. ໄປສັງເກດເບິ່ງເດີ ບາງວັດນະ ອ້ອມໝົດເລີຍ ກິນເນື້ອທີ່ຈາກກຳແພງເຂົ້າໄປ 4-5 ແມັດພຸ້ນ. ໄອ້ 4-5 ແມັດນີ້ ສ້າງກຸຕິໄດ້ເປັນຫຼັງເລີຍເດ້ ແມ່ນບໍ່ລະ? ແລະ ຍາວໄປຈົນອ້ອມດິນວັດນະ ສ້າງກຸຕິໄດ້ເປັນ 20-30 ຫຼັງເລີຍ ອັນອ້ອມວັດນັ້ນນະ ເພື່ອໃຫ້ຄູບາອາຈານໄດ້ຢູ່ໄດ້ໃຊ້ໄດ້ສອຍຫັ້ນນະ. ແຕ່ວ່າເຮັດບໍ່ໄດ້. ດຽວນີ້ກໍແຮ່ງວັດ ກໍແຮ່ງວັດນ້ອຍໆ ວັດບາງບ່ອນນະ ມີທາດຕື່ມໃສ່ຊ້ຳ. ໂອ້ຍ ຕິດຕາອີ່ຕົນຄູບາອາຈານ. ຄັນຊັ້ນເດີ ຍາດໂຍມທ່ານໃດເອົາໄປໄວ້ວັດແລ້ວກະຫາອຸບາຍໃນການເອົາອອກ ຫາອຸບາຍໃນການເອົາອອກ ເອົາໄປໄວ້ດິນດອນຕອນຫຍ້າຂອງຕົວເອງ ບໍ່ກໍແມ່ນເອົາໄປໄຫຼນ້ຳໄປຝັງໄວ້ ແລ້ວກໍແລ້ວນະ. ມັນບໍ່ໄດ້ເຮັດໃຫ້ພໍ່ແມ່ເຮົາໄປສະຫວັນຍ້ອນການເຮັດທາດໃຫ້ເດີ. ເ ພໍ່ແມ່ເຮົາຈະໄປສະຫວັນ ຫຼື ໄປນະລົກ ໄປຍ້ອນບຸນບາບທີ່ເຂົາເຮັດແລ້ວພຸ້ນ. ແຕ່ຖ້າຫາກວ່າເຂົາໄປເກີດເປັນເຜດ ກໍບໍ່ໄດ້ໄປສະຫວັນຍ້ອນການທີ່ເຮົາເຮັດທາດໃຫ້ເຂົາ. ຈະໄປສະຫວັນກໍຍ້ອນເຈົ້າເຮັດບຸນ ແລະ ອຸທິດເຈາະຈົງໄປໃຫ້ເຂົາ ແລະ ເຂົາໄດ້ອະນຸໂມທະນາພຸ້ນ ເຂົາຈຶ່ງຄ່ອຍຊິພົ້ນຈາກຄວາມເປັນເຜດໄດ້. ສະນັ້ນ ອັນນີ້ຝາກຍາດໂຍມໄວ້ເນາະ ບ້ານໃດກໍຢ່າ ຢາກຝາກໄວ້. ອ່ານວ່າຍັງໄງນານີ້ນະ ອາຍຸ ບົວວັນເລີຍ. ນະມັດສະການພະອາຈານ ກາບຂອບພະຄຸນ ແລະ ອະນຸໂມທະນາສຳລັບຄວາມຮູ້ດີໆ ຟັງຈາກຈັງຫວັດໜອງບົວລຳພູຄັບຜົມ. ຈະເລີນພອນ ສາທຸ ອະນຸໂມທະນາບຸນດ້ວຍເດີ. ນາລີ ນາລີ ນ້ອມກາບອະນຸໂມທະນາບຸນນຳອາຈານ ສາທຸຂ້ານ້ອຍ ສາທຸ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານ ອະນຸໂມທະນາບຸນນຳເດີຂ້ານ້ອຍ ສາທຸ. ຟັງໄວ້ເດີລູກ ພອນຄຳສອນຂອງພະອາຈານ. ແມ່ອອກວີເພິ່ນສອນຫຼານເພິ່ນເນາະ. ບົວມີຫາພົນຫວາ ບົວມີຫາພົນ ສາທຸ ສາທຸ ຕິດຕາມຢູ່ ສປປ ລາວ ພະເຈົ້າຂ້າ. ໂອ້ ອະນຸໂມທະນາບຸນນຳ. ທັບ ຕາແກ້ວ ກາບນະມັດສະການພະອາຈານ ໂຍມແມ່ທັບຈາກຝັ່ງໄທເຈົ້າຂ້າ ຈະເລີນພອນ. ມາເບິ່ງອີກຄຳຖາມໜຶ່ງ ກໍຫຍ້າຄາເພິ່ນຖາມມາ. ກາບນະມັດສະການພະອາຈານ ຢາກຮູ້ຄວາມຈຳເປັນໃນການບັນລຸທຳ ແລະ ບຸກຄົນທີ່ຈະບັນລຸທຳຕ້ອງສ້າງບາລະມີໃຫ້ເຕັມບໍ່ ຈຶ່ງບັນລຸທຳໄດ້? ພວກເຮົາຕ້ອງເຂົ້າໃຈແບບນີ້ວ່າບັນລຸທຳຄືຫຍັງ? ບັນລຸທຳນີ້ຄືການຮູ້ແຈ້ງສັດຈະທຳຕາມຄວາມເປັນຈິງ. ການຮູ້ແຈ້ງສັດຈະທຳຕາມຄວາມເປັນຈິງວ່າ ອັນນີ້ແມ່ນທຸກ, ອັນນີ້ແມ່ນເຫດເກີດທຸກ, ອັນນີ້ແມ່ນທາງດັບທຸກ, ອັນນີ້ແມ່ນເຫດດັບທຸກຕ່າງໆນີ້ນະ. ທຸກ, ເຫດເກີດທຸກ, ເຫດດັບທຸກ, ທາງສູ່ຄວາມດັບທຸກນີ້ ນີ້ເອີ້ນວ່າຄວາມຈິງ. ບຸກຄົນໃດກໍຕາມຮູ້ແຈ້ງຄວາມຈິງນີ້ຕາມຄວາມເປັນຈິງດ້ວຍປັນຍາອັນຊອບ ຈຶ່ງເອີ້ນວ່າຜູ້ຕັດສະຮູ້ໄດ້. ທີນີ້ຜູ້ທີ່ຈະມີປັນຍາມາຕັດສະຮູ້ນີ້ນະ ເຂົາຕ້ອງໄດ້ສັ່ງສົມອົບຮົມບຸນບາລະມີມາ. ຫາກວ່າບຸນບາລະມີບໍ່ມີ ກໍບໍ່ມີໂອກາດໄດ້ຕັດສະຮູ້. ຫາກວ່າບຸນບາລະມີດີແລ້ວ ອິນຊີຍັງບໍ່ແກ່ຮອບ ກໍຍັງຕັດສະຮູ້ບໍ່ໄດ້. ບຸນບາລະມີສັ່ງສົມມາພໍແລ້ວ, ອິນຊີແກ່ຮອບແລ້ວ, ບາງຄົນຟັງທຳຊື່ໆກໍບັນລຸທຳ, ບາງຄົນປະຕິບັດໜ້ອຍດຽວກໍບັນລຸທຳ, ກໍແລ້ວແຕ່. ເພາະສະນັ້ນ ບຸກຄົນທີ່ຈະບັນລຸທຳໄດ້ກໍຕ້ອງເປັນຄົນທີ່ມີບຸນບາລະມີເນາະ, ຕ້ອງສັ່ງສົມບຸນບາລະມີມາຕາມຖານະຂອງຕົນຂອງຕົນ. ບາງຄົນນີ້ນະ ສັ່ງສົມບາລະມີມາ 30 ກັບບໍ 90 ກັບບໍ ກໍແລ້ວແຕ່. ແຕ່ຫາກເປັນສາວົກ ຜູ້ເປັນເອຕະທັກຄະນີ້ນະ ມະຫາສາວົກນີ້ຕ້ອງສັ່ງສົມບາລະມີຢ່າງໜ້ອຍສຸດ 100,000 ມະຫາກັບ. ພະອັກຄະສາວົກ ຢ່າງເຊັ່ນ ພະສາລີບຸດ ພະໂມກຄັນລານະ ຕ້ອງສັ່ງສົມບາລະມີໜຶ່ງອະສົງໄຂຍິ່ງດ້ວຍແສນກັບ. ພະປັດເຈກະພຸດທະເຈົ້າຕ້ອງສັ່ງສົມບາລະມີສອງອະສົງໄຂຍິ່ງດ້ວຍແສນກັບ. ພະສຳມາສຳພຸດທະເຈົ້າປັນຍາທິກະຕ້ອງສີ່ອະສົງໄຂຍິ່ງດ້ວຍແສນກັບ. ພະສຳມາສຳພຸດທະເຈົ້າສັດທາທິກະຕ້ອງແປດອະສົງໄຂຍິ່ງດ້ວຍແສນກັບ. ພະສຳມາສຳພຸດທະເຈົ້າວິລິຍາທິກະຕ້ອງ 16 ອະສົງໄຂຍິ່ງດ້ວຍແສນກັບ. ແລ້ວແຕ່ວ່າຜູ້ຕັດສະຮູ້ນັ້ນຈະເປັນຄົນປະເພດໃດ, ແຕ່ວ່າທຸກຄົນຕ້ອງສັ່ງສົມບາລະມີມາເພື່ອຕັດສະຮູ້ກັນທັງໝົດ. ຫາກບຸນບາລະມີບໍ່ມີກໍບໍ່ສາມາດຈະຕັດສະຮູ້ໄດ້ເນາະ. ນ້ອງມິກກີ້ ສີທັນດອນ ແມ່ອອກເມ ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ ສະຖານທີ່ວັດ ແລະ ຜູ້ຊົງສິນເພິ່ນສາມາດດື່ມເບຍ ແມ່ນຫຍັງນີ້? ສະຖານທີ່ວັດ ແລະ ຜູ້ຊົງສິນເພິ່ນສາມາດດື່ມເບຍໄດ້ບໍ່? ເຫັນຢູ່ວັດຄຣິດຢູ່ບ້ານເພິ່ນດື່ມ ແລະ ຂ້ານ້ອຍບໍ່ສັດທາໃນຕົວເພິ່ນຂ້ານ້ອຍ. ຢູ່ວັດຄຣິດ ເປັນຈັ່ງໃດວັດຄຣິດ? ໂອ້ ໝາຍເຖິງຄຣິສຕຽນບໍ? ເນາະ ອັນຄຣິສຕຽນນີ້ເຂົາເຈົ້າກໍດື່ມຂອງເຂົາຫັ້ນແຫຼະນະ ແຕ່ເຂົາບໍ່ໄດ້ແມ່ນພຸດທະສາສະໜາເນາະ ກໍອັນນັ້ນກໍເປັນສິດທິຂອງເຂົາ. ແຕ່ວ່າສະຖານທີ່ວັດຄວນດື່ມສຸລາບໍ່? ໂອ້ ອັນນີ້ກໍບໍ່ຄວນ, ຢູ່ໃສກໍບໍ່ຄວນດອກ, ດື່ມສຸລາມັນກໍເປັນໂທດຂອງຜູ້ດື່ມ ແມ່ນບໍ່? ແຕ່ວ່າດື່ມຢູ່ວັດນີ້ແຮ່ງບໍ່ເໝາະແຫຼະເນາະ, ເປັນບໍ່ເໝາະສົມ ບໍ່ຄວນເດີ, ບໍ່ຄວນດື່ມ. ແຕ່ວ່າ ນັກບວດນອກສາສະໜາເຂົາດື່ມກັນບໍ່? ອັນນັ້ນກໍເປັນສິດທິຂອງເຂົາ. ແຕ່ຖາມວ່າຜິດສິນບໍ່? ມັນກໍຜິດສິນຫັ້ນແຫຼະເນາະ. ແຕ່ພະສົງອົງຄະເຈົ້ານີ້ບໍ່ສາມາດດື່ມໄດ້. ຈິນຕະນາ ແສງຄຳຍອງ ກາບສາທຸ ຂ້ານ້ອຍໄດ້ຟັງທຳມະອາຈານແລ້ວເກີດສະຕິໃນການສັດທາຄູບາອາຈານ. ຈະເລີນພອນ ອະນຸໂມທະນາບຸນນຳ. ທີລະຈິດໂຕ ພິກຂຸ ກາບນະມັດສະການພະອາຈານ. ຂ້ານ້ອຍຂໍໂອກາດ ຢາກໃຫ້ພະອາຈານອະທິບາຍຄຳວ່າ ຢູ່ກັບປັດຈຸບັນໃຫ້ຟັງແດ່. ຂ້ານ້ອຍຂໍແບບລະອຽດ. ໂອ້ ມັນຊິລະອຽດໄດ້ບໍ່ນໍ ບັດນີ້ເນາະ? ຢູ່ປັດຈຸບັນ ຂໍແບບລະອຽດ. ປັດຈຸບັນຄືຫຍັງລະ ປັດຈຸບັນນີ້? ເປັນໂວຫານເນາະ. ຄຳວ່າປັດຈຸບັນນີ້ເປັນໂວຫານ. ໂດຍສ່ວນຫຼາຍພວກເຮົາກໍຄິດວ່າ ການຢູ່ກັບປັດຈຸບັນນີ້ນະ ຄືການຈະເລີນສະຕິປັດຖານນະ. ການຈະເລີນສະຕິປັດຖານກໍໝາຍເຖິງເອົາສະຕິມາກຳນົດຮູ້ໃນຂະນະນັ້ນໆ. ຮູ້ກາຍກໍຕາມ, ຮູ້ເວທະນາກໍຕາມ, ຮູ້ຈິດກໍຕາມ, ຮູ້ທຳກໍຕາມ, ເອີ້ນວ່າຢູ່ກັບປັດຈຸບັນ. ກໍຄືເອົາໃຈ ເອົາຈິດໃຈມາຈົດຈ່ອຢູ່. ເຖິງແມ່ນວ່າເຈົ້າຈະຢູ່ກັບປັດຈຸບັນນີ້, ແຕ່ວ່າເຈົ້າໂກດເຄືອງຜູ້ນີ້, ຊັງຜູ້ນັ້ນ, ອິດສາຜູ້ນີ້, ອິດສາຜູ້ນັ້ນ, ນັ້ນກໍບໍ່ເອີ້ນວ່າຢູ່ກັບປັດຈຸບັນ. ຂ້ອຍໂກດຜູ້ນັ້ນໃນຂະນະນີ້ ຊື່ວ່າຂ້ອຍຢູ່ກັບປັດຈຸບັນບໍ່? ບໍ່ແມ່ນ. ອັນຄຳວ່າຢູ່ກັບປັດຈຸບັນ ຈຶ່ງໝາຍເຖິງການມີສະຕິ ມີສຳປະຊັນຍະຢູ່ໃນຂະນະນັ້ນໆ ເອີ້ນວ່າຢູ່ກັບປັດຈຸບັນ. ເຖິງແມ່ນວ່າບຸກຄົນບາງບຸກຄົນນີ້ນະ ຈະເລີນຊານ ຈະເລີນອະພິນຍາໄດ້ແລ້ວ ລະລຶກຊາດຫົນຫຼັງໄປ, ແມ້ໂຕນັ້ນກໍຍັງຊື່ວ່າຢູ່ກັບປັດຈຸບັນໄດ້. ເຖິງແມ່ນໄປອະດີດແລ້ວເດ້, ນຶກເຖິງອະດີດຊາດຢູ່, ລະລຶກຊາດຫົນຫຼັງໄປເນາະ, ໃນຂະນະນັ້ນກໍຍັງສົງເຄາະເຂົ້າວ່າການຢູ່ກັບປັດຈຸບັນ ເພາະມີສະຕິ ມີສຳປະຊັນຍະຢູ່. ຄັນຊັ້ນເດີ, ການຢູ່ກັບປັດຈຸບັນຈຶ່ງໝາຍເຖິງການມີສະຕິ ມີສຳປະຊັນຍະ ເຮັດໃຈໃຫ້ເປັນກຸສົນຢູ່ເນືອງໆ. ນີ້ເອີ້ນວ່າຢູ່ກັບປັດຈຸບັນເນາະ. ອັນນີ້ຕອບ ເພິ່ນຖາມລະອຽດ ແຕ່ຕອບໃຫ້ເພິ່ນຫຍໍ້ໆ. ສີມາ ບໍ່ແກ້ວ ຈຳປາ. ພະອາຈານ ຂ້ານ້ອຍຂໍຖາມແດ່, ຄົນຟ້ອນນຳບຸນແຫ່ກະຖິນ ຫຼື ແຫ່ບວດ ບໍ່ໄດ້ກິນເຫຼົ້າກິນເບຍ ຟ້ອນດ້ວຍຄວາມມ່ວນ ບາບບໍ່ຂ້ານ້ອຍ? ໄອ້ຄວາມມ່ວນນີ້ເປັນຊື່ຂອງຫຍັງຍາດໂຍມ? ດຽວນີ້ຍາດໂຍມບາງຄົນເຂົ້າໃຈວ່າ ຄັນມ່ວນ ຄັນມີຄວາມສຸກແລ້ວເປັນບຸນວ່າຊັ້ນ. ຫຼາຍຄົນເຂົ້າໃຈແບບນີ້. ຂໍໃຫ້ຍາດໂຍມເຂົ້າໃຈໃໝ່ເດີ. ໄອ້ຄວາມມ່ວນ ຄວາມເພີດຄວາມເພີນນັ້ນນະ ເອີ້ນວ່າຕັນຫາ. ບາງເທື່ອເອີ້ນວ່າໂລພະ, ບາງເທື່ອເອີ້ນວ່ານັນທິ, ບາງເທື່ອເອີ້ນວ່າກາມ, ບາງເທື່ອເອີ້ນວ່າຄວາມເພີນເນາະ. ເພາະສະນັ້ນ ຄວາມເພີດຄວາມເພີນນີ້ນະ ເປັນຊື່ຂອງກາມະກິເລດ, ເປັນຊື່ຂອງຕັນຫາ. ຖາມວ່າຕັນຫາເປັນບຸນບໍ່? ບໍ່ມີທາງ. ຕັນຫາຄວາມໂລບກໍເປັນບາບນັ້ນແຫຼະ. ເຈົ້າຟ້ອນດ້ວຍຄວາມມ່ວນ, ບໍ່ໄດ້ກິນເບຍ, ບໍ່ໄດ້ກິນເຫຼົ້າ, ມັນກໍເປັນບາບເພາະການມ່ວນນັ້ນ. ຢ່າເວົ້າແຕ່ການຟ້ອນເລີຍ, ແມ້ແຕ່ການພະຍາຍາມເວົ້າຕະຫຼົກຂົບຂັນເຮຮາ ເວົ້ານົວຫົວມ່ວນ ກໍເປັນບາບຄືກັນ. ເອີ້ນວ່າສຳພັບປະລາປະເນາະ. ສະນັ້ນ ຈະຟ້ອນຢູ່ໃສກໍຕາມ, ຫາກຟ້ອນເພື່ອຄວາມມ່ວນຄວາມຊື່ນ ເປັນບາບທັງໝົດເລີຍ, ເປັນບາບທັງໝົດ. ເກສອນສະຫວັນ ສັງສິນໄຊ ກາບນະມັດສະການພະຄຸນເຈົ້າຄ່ະ FC ຈາກປະເທດໄທຄ່ະ. ຈະເລີນພອນ ສາທຸ. ໄມ່ຊາບວ່າຟັງພາສາລາວເຂົ້າໃຈຫຼືເປົ່ານະ, ແຕ່ກໍອະນຸໂມທະນາບຸນດ້ວຍທີ່ມາຮ່ວມກັນສົນທະນາທີ່ຄອມເມັນເຂົ້າມາເນາະ. ເຈ້ນ້ອຍຮ້ານອາຫານຕາມສັ່ງ ກາບພະອາຈານ ຂ້ານ້ອຍຂໍໂອກາດຖາມ ການເອົາເງິນໃຫ້ພະ ພະເອົາເງິນເປັນອາບັດ ແຕ່ເພິ່ນມາຂໍປັດໄຈຄ່ານ້ຳມັນລົດ ຂ້ານ້ອຍກໍເລີຍຖວາຍເພິ່ນ. ຮູ້ຢູ່ວ່າເພິ່ນຈະເປັນອາບັດ ແຕ່ຂ້ານ້ອຍກະອີ່ຕົນເພິ່ນ ຂ້ານ້ອຍຊິບາບບໍ່ຂ້ານ້ອຍ? ຫາກແມ່ອອກນ້ອຍເຈດຕະນາດີຢູ່ຕອນນັ້ນນະ ໃຫ້ເພິ່ນໄປ ເພື່ອໃຫ້ເພິ່ນພົ້ນຈາກທຸກ, ເຈດຕະນາແມ່ອອກນ້ອຍກໍເປັນບຸນ, ແຕ່ວ່າມັນຈະເປັນການບັ່ນທອນສິກຂາບົດທີ່ພະສຳມາສຳພຸດທະເຈົ້າບັນຍັດໄວ້ຊື່ໆ. ອາດຕະມາກໍເລີຍເທດໃຫ້ຍາດໂຍມຟັງແບບນີ້ວ່າ ກຸສົນບາງຢ່າງນີ້ນະ ເຮັດແລ້ວໄດ້ບຸນ, ແຕ່ກຸສົນບາງຢ່າງເຮັດແລ້ວໄດ້ທັງບຸນທັງຄຸນ. ເນາະ. ກັນຊັ້ນບາງຄົນນີ້ເຮັດບຸນບໍ່ສົນຄຸນ, ບາງຄົນນີ້ເຮັດບຸນແລ້ວໃຫ້ໄດ້ຄຸນນຳ. ຢ່າງເຊັ່ນ ເຮົາເອົາອາຫານ ເອົາເຂົ້າແລງໄປຖວາຍຄູບາອາຈານ ຖາມວ່າໄດ້ບຸນບໍ່ລະ? ອ້າວ ການໃຫ້ທານກໍເປັນບຸນເນາະ ຄັນບໍ່ມີເຈດຕະນາໃຫ້ເພິ່ນຜິດສີນຫັ້ນນະ. ແຕ່ຖາມວ່າໄດ້ຄຸນບໍ່? ມັນບໍ່ໄດ້ຄຸນນະ ເພາະມັນເປັນການບັ່ນທອນສາສະໜາເດ້ ເປັນການບັ່ນທອນສິກຂາບົດຂອງພະສຳມາສຳພຸດທະເຈົ້າ. ເຊັ່ນດຽວກັນ ຄັນຫາກເຮົາເອົາເງິນໄປຖວາຍແກ່ຄູບາອາຈານ ຖາມວ່າເຮົາໄດ້ບຸນບໍ່ລະ? ຄັນເຈດຕະນາໃນການສະຫຼະເຮົາມີຢູ່ ເຮົາກໍໄດ້ບຸນ. ແຕ່ວ່າຄຸນເດລະ ມີບໍ່ລະຄຸນ? ອ້າວ ມັນກໍບໍ່ມີຄຸນ. ເພາະຫຍັງ? ເພາະມັນເປັນການບັ່ນທອນສິກຂາບົດທີ່ພະສຳມາສຳພຸດທະເຈົ້າບັນຍັດເອົາໄວ້ເນາະ. ຄັນສົມມຸດວ່າເຮົາເຂົ້າໃຈກັນໝົດໂລກນີ້ວ່າ ການຮັບເງິນຮັບທອງເປັນເລື່ອງທຳມະດາ, ສິກຂາບົດຂໍ້ນີ້ກໍຈະຖືກລືມເລືອນໄປຈາກໂລກ. ພະພຸດທະເຈົ້າອຸດສ່າສ້າງບາລະມີມາເພື່ອບັນຍັດສິກຂາບົດ ກໍຈະບໍ່ມີຄວາມໝາຍຫຍັງເລີຍເນາະ. ສະນັ້ນ ຖ້າຫາກເປັນໄປໄດ້ ເຮົາກໍພະຍາຍາມເຮັດບຸນໃຫ້ໄດ້ຄຸນນຳ, ຢ່າເຮັດແຕ່ບຸນເອົາບຸນລ້າໆເນາະ. ບາງຄົນນີ້ ໂອ້ຍ ຢ່າເພິ່ນແຫຼະ ຊິເປັນຫຍັງກໍຢ່າເພິ່ນ, ຂ້ອຍມີໜ້າທີ່ເຮັດບຸນຂ້ອຍກໍເຮັດ, ເພິ່ນຮັບໄປແລ້ວ ເພິ່ນຜິດສິນຜິດທຳ ເພິ່ນກໍຢ່າເພິ່ນແຫຼະ ຂ້ອຍເອົາບຸນແລ້ວກໍພໍ. ຖາມວ່າໄດ້ບຸນບໍ່? ກໍໄດ້ບຸນຫັ້ນແຫຼະ ຄັນເຈດຕະນາດີຢູ່ເນາະ, ແຕ່ວ່າບໍ່ເອື້ອເຟື້ອໃນສິກຂາບົດຕອນນັ້ນກໍເປັນໂທດ, ບໍ່ເອື້ອເຟື້ອເປັນໂທສະ ເປັນບາບໜ້ອຍໜຶ່ງນະ. ແຕ່ວ່າມັນເປັນການທຳລາຍສາສະໜາທີ່ພະສຳມາສຳພຸດທະເຈົ້າອຸດສ່າສັ່ງສົມບາລະມີມາເພື່ອບັນຍັດ ເພື່ອສະແດງໄຂໃຫ້ພວກເຮົາໄດ້ຟັງຫັ້ນ, ກໍສະແດງວ່າເຮົາບໍ່ເຄົາລົບຕໍ່ພະສຳມາສຳພຸດທະເຈົ້ານັ້ນແຫຼະເນາະ. ຄັນເປັນໄປໄດ້ກໍຄວນຫາອຸບາຍ, ເຮົາກໍໃຫ້ໂຊເຟີເພິ່ນຊະ, ບອກໂຊເຟີເພິ່ນນັ້ນວ່າ ໂຊເຟີ ເຕີມນ້ຳມັນໃຫ້ອາຈານເພິ່ນແດ່ເດີ, ກໍບໍ່ຈຳເປັນຕ້ອງຖວາຍອາຈານເພິ່ນດອກ, ເອົາໄປໃຫ້ໂຊເຟີນະວ່າ ສົມມຸດວ່າຊິເຕີມນ້ຳມັນໃຫ້ເພິ່ນລ້ານໜຶ່ງ, ໂຊເຟີເຕີມນ້ຳມັນໃຫ້ແດ່ເດີລ້ານໜຶ່ງ, ອຳນວຍຄວາມສະດວກໃຫ້ຄູບາອາຈານເພິ່ນ ກໍໄດ້ບຸນແລ້ວເດ້, ໄດ້ຄຸນພ້ອມ, ບໍ່ເຮັດໃຫ້ສາສະໜາເພິ່ນເສື່ອມເນາະ. ເຮົາກໍບໍ່ຈຳເປັນຕ້ອງມອບໃຫ້ຄູບາອາຈານອົງນັ້ນໆ, ມີແຕ່ບອກເພິ່ນວ່າ ອາຈານ ຂ້ານ້ອຍເອົາເງິນໄວ້ນຳພໍ່ອອກນີ້ເດີ, ອາຈານຕ້ອງການເຕີມນ້ຳມັນກໍແມ່ນ ຕ້ອງການນ້ຳມັນກໍແມ່ນໃຫ້ບອກເພິ່ນໂລດ, ເຂົາກໍວ່າຊີ້ ເຮົາກໍໄດ້ບຸນພ້ອມ ໄດ້ຄຸນພ້ອມ. ຊັ້ນອາດຕະມານີ້ກໍພະຍາຍາມຈະຕັກເຕືອນບອກກ່າວຍາດໂຍມເລື້ອຍໆນັ້ນແຫຼະວ່າ ເຮັດບຸນ ຢ່າສັກແຕ່ວ່າເຮັດບຸນເນາະ, ໃຫ້ມັນໄດ້ຄຸນນຳ, ໃຫ້ເກີດປະໂຫຍດເກື້ອກູນແກ່ສາສະໜານຳ, ຢ່າໃຫ້ມັນເປັນເຫດບັ່ນທອນພະສາສະໜາເນາະ. ຮ້ານອາຫານໂຊກທະວີຄູນ ຮັບຈັດງານລ້ຽງທຸກປະເພດ, ກາບນະມັດສະການພະອາຈານ, ອະນຸໂມທະນາບຸນນຳພໍ່ອອກຈັນເດີ. ຄຳໃສ ວົງສຸວັນ ນ້ອມກາບພະອາຈານຂ້ານ້ອຍ, ເປັນບຸນຫຼາຍແລ້ວທີ່ທຸກຄົນໄດ້ຟັງທຳມະຄຳສອນພະສຳມາສຳພຸດທະເຈົ້າ. ຈະເລີນພອນ, ອະນຸໂມທະນາບຸນ. ບົວວັນ ເສີມມາ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມວ່າ ຄົນທີ່ຫ້າມຄົນອື່ນໃຫ້ທານ, ຫ້າມບໍ່ໃຫ້ຮັກສາສິນ, ຫ້າມບໍ່ໃຫ້ພາວະນານີ້ ເຂົາຈະໄດ້ຮັບວິບາກຢ່າງໃດແດ່ພະອາຈານ? ຂໍໃຫ້ພະອາຈານຊ່ວຍໃຫ້ຄວາມກະຈ່າງແຈ້ງດ້ວຍຂ້ານ້ອຍ. ສາທຸ. ໂອ້ຍ ຫຼາຍແນວແທ້ເນາະບັດນີ້ເນາະ, ຫ້າມໃຫ້ທານນຳ, ຫ້າມບໍ່ໃຫ້ຮັກສາສິນນຳ, ຫ້າມບໍ່ໃຫ້ພາວະນານຳ, ຈະປະສົບໂທດທຸກອັນໃດບໍ່? ເອົາສະເພາະທານສາກ່ອນເນາະ, ເອົາສະເພາະທານສາກ່ອນ. ເຄີຍມີເລື່ອງລາວເກີດຂຶ້ນເດ້ ເຄີຍມີເລື່ອງລາວເກີດຂຶ້ນ. ໃນສະໄໝພຸດທະການ ມີພາມຜູ້ໜຶ່ງເຂົ້າໄປເຝົ້າພະສຳມາສຳພຸດທະເຈົ້າ ແລ້ວກໍໄປຖາມພຸດທະເຈົ້າວ່າ ຂ້າແຕ່ພະໂຄດົມ, ຂ້ານ້ອຍໄດ້ຍິນໄດ້ຟັງມາວ່າ ທ່ານພະໂຄດົມບອກວ່າ ຄວນໃຫ້ທານກັບໂຕເອງເທົ່ານັ້ນ, ຄວນໃຫ້ທານກັບສາວົກຂອງໂຕເອງເທົ່ານັ້ນ, ໃຫ້ທານກັບຕົນເອງນີ້ມີຜົນຫຼາຍ, ໃຫ້ທານກັບສາວົກຂອງຕົວເອງມີຜົນຫຼາຍ, ໃຫ້ທານກັບຄົນອື່ນ, ສາວົກຄົນອື່ນບໍ່ມີຜົນຫຼາຍ. ແມ່ນແທ້ບໍ່ຂ້ານ້ອຍ? ຄັນຄົນໃດຄົນໜຶ່ງເວົ້າແບບນີ້ ຈະບໍ່ເປັນການກ່າວຕູພະໂຄດົມບໍ? ບັນດິດທັງຫຼາຍທີ່ບໍ່ຕຳໜິຕິຕຽນບໍ? ຊື່ວ່າເວົ້າສົມຄວນແກ່ທຳຫຼືບໍ່? ຂ້ານ້ອຍບໍ່ຢາກທີ່ຈະໄປກ່າວຕູພະໂຄດົມເດ້. ແມ່ນແທ້ຫຼືບໍ່ແມ່ນ? ພະພຸດທະເຈົ້າກໍເລີຍບອກວ່າ ພາມເອີຍ ວັດສະເອີຍ, ເປັນຄວາມຈິງວ່າບຸກຄົນໃດກໍຕາມຫ້າມຄົນອື່ນບໍ່ໃຫ້ໃຫ້ທານນີ້ນະ ຊື່ວ່າທຳຮ້າຍຄົນສາມຄົນເດີ້. ຄົນສາມຄົນຄືໃຜແດ່? ໜຶ່ງ ຫ້າມ ບຸນຂອງທາຍົກຜູ້ໃຫ້ທານ. ສອງ ຫ້າມລາບຂອງຜູ້ຮັບທານ. ສາມ ຕົນຂອງຕົນກໍເປັນຜູ້ອັນຖືກກຳຈັດແລ້ວ, ຖືກຕັດຮອນແລ້ວ, ຖືກຕັດຮາກຖອນໂຄນແລ້ວ. ນີ້ແຫຼະ ວັດຊະ, ບຸກຄົນໃດກໍຕາມຫ້າມຄົນອື່ນໃຫ້ທານ ຊື່ວ່າທຳຮ້າຍຄົນສາມຄົນນີ້ ເພິ່ນວ່າ. ອັນນີ້ຈະບໍ່ເວົ້າໝົດນະ, ເວົ້າຂຶ້ນມາສ່ຳນີ້ກ່ອນໃຫ້ຟັງ. ສະແດງວ່າຕົວເອງນີ້ໃຈເປັນບາບແຫຼະ, ຕັດຮາກຖອນໂຄນຄຸນງາມຄວາມດີຂອງຕົວເອງແຫຼະ. ແທນທີ່ຄົນອື່ນຈະໄດ້ລາບ, ຄົນອື່ນກັບບໍ່ໄດ້ລາບ. ແທນທີ່ຄົນອື່ນຈະໄດ້ຖວາຍທານ ກັບບໍ່ໄດ້ຖວາຍທານ. ເກີດມາຊາດໃດໆກໍຕາມນີ້ ພວກເຮົານີ້ນະ ຈະເປັນຄົນທຸກຍາກອະນາຖາເດ້. ຕ້ອງການອີ່ຫຍັງຈາກໃຜ ກໍຈະມີຄົນກີດຄົນກັນ ບໍ່ໃຫ້ໃຫ້ໄດ້. ຍ້ອນພວກເຮົານີ້ຂັດຂວາງການໃຫ້ທານຂອງຄົນອື່ນ. ໃນຄຳພີສັງຍຸດຕະນິກາຍ ມີເທວະດາຕົນໜຶ່ງໄປຖາມພະພຸດທະເຈົ້າ, ຂ້າແຕ່ພະອົງຜູ້ຈະເລີນ, ບຸກຄົນໃດກໍຕາມ ເປັນຄົນຕະໜີ່ຖີ່ໜຽວ, ດີແຕ່ວ່າຄົນອື່ນ, ມັກຫ້າມການໃຫ້ທານຂອງຄົນອື່ນ. ເມື່ອເຂົາແຕກກາຍທຳລາຍໄປແລ້ວ, ເຂົາຈະເປັນແນວໃດ? ວິບາກຜົນເຂົາຈະເປັນແນວໃດ? ຄະຕິຂອງເຂົາຈະເປັນແບບໃດ? ຂ້ານ້ອຍຖາມແລ້ວ ຂໍພະໂຄດົມຈົ່ງຕັດບອກເຖີດ. ພະຜູ້ມີພະພາກເຈົ້າກໍເລີຍບອກວ່າ, ເທວະດາເອີຍ, ບຸກຄົນບາງຄົນໃນໂລກນີ້ເປັນຄົນຕະໜີ່ຖີ່ໜຽວ, ດີແຕ່ວ່າຄົນອື່ນ, ມັກຂັດຂວາງການໃຫ້ທານຂອງຄົນອື່ນ. ບຸກຄົນນັ້ນຫຼັງຈາກແຕກກາຍທຳລາຍໄປແລ້ວ, ຍ່ອມເຂົ້າເຖິງນະລົກ, ກຳເນີດເດຍລະສານ ຫຼື ຍົມມະໂລກ ຄືເປດ. ບໍ່ໄປນະລົກກໍໄປກຳເນີດເດຍລະສານ, ບໍ່ໄປກຳເນີດເດຍລະສານກໍໄປເປັນເປດເນາະ. ຫາກເຂົາເກີດມາເປັນມະນຸດ, ເຂົາຈະເປັນຄົນທຸກຈົນອະນາຖາ, ຫາຜ້າຜ່ອນທອນສະໄບໄດ້ຍາກ, ຫາເຂົ້ານ້ຳຊ້ຳປາໄດ້ຍາກ, ຫາເຄື່ອງອຳນວຍຄວາມສະດວກໄດ້ຍາກ. ເຂົາຕ້ອງການສິ່ງໃດໆກໍຕາມຈາກຜູ້ໃດຜູ້ໜຶ່ງ, ເຂົາຈະບໍ່ໄດ້ຕາມທີ່ປາດຖະໜາ. ນີ້ເປັນໂທດໃນໂລກນີ້ ເພິ່ນວ່າ ແລະ ຄະຕິຂອງເຂົາຍັງເປັນທຸກຄະຕິອີກນຳ. ນີ້ແຫຼະເປັນໂທດຂອງຄົນທີ່ຕະໜີ່ຖີ່ໜຽວ, ດີແຕ່ວ່າຄົນອື່ນມັກຂັດຂວາງການໃຫ້ທານຂອງຄົນອື່ນ. ມີໂທດຫຼາຍເນາະ, ມີໂທດຫຼາຍ. ເກີດມາຊາດໃດໆກໍທຸກຍາກປາກໝອງ, ແຖມຢາກໄດ້ອີ່ຫຍັງກໍບໍ່ໄດ້ດັ່ງໃຈ, ບໍ່ໄດ້ຕາມທີ່ປາດຖະໜາ, ລຳບາກ. ກໍບໍ່ຈຳເປັນຕ້ອງເວົ້າເຖິງຫ້າມຄົນອື່ນຮັກສາສິນ, ຫ້າມຄົນອື່ນພາວະນາດອກເນາະ. ເມື່ອຕົວເອງໄປຂັດຂວາງການຈະເລີນກຸສົນຂອງຄົນອື່ນ, ໃຈຂອງຕົວເອງດີບໍ່ລະ? ບໍ່ດີດອກ. ເມື່ອໃຈບໍ່ດີ, ຕາຍແລ້ວໄປໃສລະ? ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກນັ້ນແຫຼະ. ເກີດມາຊາດໃດໆ ຈະບໍ່ໄດ້ພໍ້ກັນລະຍານະມິດແຫຼະເນາະ. ເມື່ອບໍ່ພໍ້ກັນລະຍານະມິດ ກໍຈະເປັນເຫດໃຫ້ເຮັດຄວາມຊົ່ວໄປນານາປະການ ອັນເປັນເຫດໃຫ້ພົບທຸກອີກເນາະ. ຕອບໃຫ້ແບບນີ້ເດີ. ພິມພອນ ຊະນະວົງສີ ນ້ອມກາບພະອາຈານ ຮັບຟັງແຈ້ງ ສຽງແຈ້ງດີ ສາທຸ. ແມ່ພິມພອນ ຍາດຕິທຳເມືອງໂຂງສີດົນ. ພົມມະຈັນ ສາທຸ ອະນຸໂມທະນາບຸນນຳພະອາຈານ ສາທຸເດີ. ນ້ອງແຕງໂມ ແມ່ສະຫຼາດເນາະ ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ສິນສະມາທິນີ້ເຮັດໃຫ້ເກີດປັນຍາບໍ່ ຫຼືວ່າໃຫ້ຟັງທຳຄູ່ກັນນຳບໍ່? ປັນຍາຍັງເກີດ ແລະ ຂ້ານ້ອຍຂໍຖາມ ສາທຸ. ສິນສະມາທິເຮັດໃຫ້ເກີດປັນຍາບໍ່ ຫຼືວ່າການຟັງທຳຄູ່ກັນໄປນຳ? ເຮົາຕ້ອງແບ່ງປັນຍານີ້ອອກເປັນສາມລະດັບກ່ອນເນາະ. ເພິ່ນບອກວ່າເຫດເກີດຂຶ້ນຂອງປັນຍາມີຢູ່ສາມແບບ. ໜຶ່ງ ສຸຕະມະຍະປັນຍາ, ປັນຍາເກີດຈາກການຟັງ. ສອງ ຈິນຕາມະຍະປັນຍາ, ປັນຍາເກີດຂຶ້ນຈາກການຄິດພິຈາລະນາ. ສາມ ພາວະນາມະຍະປັນຍາ, ປັນຍາເກີດຂຶ້ນຈາກການພາວະນານະ. ທັງສາມຢ່າງນີ້ນີ້ເປັນເຫດເກີດຂຶ້ນຂອງປັນຍາ. ສະນັ້ນການຟັງນີ້ກໍເປັນບໍ່ເກີດຂຶ້ນຂອງສຸຕະມະຍະປັນຍາ. ຄວາມຮູ້ເກີດຂຶ້ນ, ຄວາມເຂົ້າໃຈເກີດຂຶ້ນເພາະການຟັງ ເອີ້ນວ່າສຸຕະມະຍະປັນຍາ. ເມື່ອສຸຕະມະຍະປັນຍາເກີດຂຶ້ນແລ້ວ ກໍສາມາດນຳໄປປະພຶດປະຕິບັດ ອັນເອີ້ນວ່າພາວະນາໄດ້. ເມື່ອຈະເລີນພາວະນາໄດ້ ປັນຍາກໍຈະເກີດຂຶ້ນເນາະ. ກໍຕ້ອງອາໄສສິນ ພາວະນາຕົວນັ້ນນະ. ພາວະນາມະຍະປັນຍາຕ້ອງອາໄສສິນ, ຕ້ອງອາໄສສະມາທິເປັນຖານ. ເມື່ອມີສິນມີສະມາທິເປັນຖານແລ້ວ ປັນຍາຕົວນັ້ນກໍຈະເກີດຂຶ້ນໄດ້ດີ. ສ່ວນຈິນຕາມະຍະປັນຍານີ້ນະ ບໍ່ໄດ້ຟັງມາກ່ອນເລີຍ, ມາຄິດມາພິຈາລະນາ, ເຫັນອັນໃດອັນໜຶ່ງແລ້ວມາຄິດມາພິຈາລະນາ ແລ້ວເຂົ້າໃຈແຈ່ມແຈ້ງ, ເອີ້ນວ່າຈິນຕາມະຍະປັນຍາ. ສະນັ້ນ ການຟັງທຳກໍເປັນເຫດເກີດຂຶ້ນຂອງປັນຍາ. ການຮັກສາສິນ ຈະເລີນສະມາທິກໍເປັນປັດໄຈໃຫ້ວິປັດສະນາປັນຍາມັນເກີດຂຶ້ນໄດ້. ສະນັ້ນ ໄດ້ທັງຫຼາຍຢ່າງເລີຍເນາະ ໄດ້ທັງຫຼາຍຢ່າງເລີຍ ໄອ້ປັນຍານີ້ນະ ເຮັດໄດ້ຫຼາຍວິທີເດີແມ່ຫຼານເດີ. ເບ້ຍໄມ້ງາມລາຄາຖືກ ຢູ່ບ້ານໃດນໍນີ້ເນາະ. ນ້ອມກາບພະອາຈານ ຂ້ານ້ອຍຂໍຖາມພະອາຈານແດ່ ຂ້ານ້ອຍໄດ້ບູຊາພະທຸກມື້ ປ່ຽນນ້ຳໃສ່ດອກໄມ້ທຸກມື້ທີ່ໄດ້ຢູ່ບ້ານ ແຕ່ວ່າທຸກມື້ນີ້ຂ້ານ້ອຍບູຊາອີງຕາມຄວາມສະດວກ ບໍ່ມີໂມງແນ່ນອນ ຕັ້ງແຕ່ 6 ໂມງຫາ 11 ໂມງກາງຄືນ. ບາງທີມື້ໃດມີງານດອງ ຫຼື ອື່ນໆ ກັບມາຈຶ່ງໄດ້ບູຊາ. ຢາກຮູ້ວ່າເຮັດຕໍ່ໄປໄດ້ບໍ່ ຫຼື ຕ້ອງມີໂມງແດ່ຂ້ານ້ອຍ? ຖ້າກາຍລະບໍ່ໄດ້ບໍ່ຂ້ານ້ອຍ? ການບູຊາພະສຳມາສຳພຸດທະເຈົ້າຄືຫຍັງ ຍາດໂຍມ? ຄືການມາຕາມລະລຶກນຶກເຖິງຄຸນຂອງພຸດທະເຈົ້າ ແລ້ວນ້ອມສິ່ງທີ່ເຮົາມີບູຊາໄປ. ສະນັ້ນ ການບູຊານີ້ຄືການມານຶກເຖິງຄຸນຂອງພະພຸດທະເຈົ້າ ແລ້ວກໍເອົາສິ່ງທີ່ມີຢູ່ຂອງເຮົານັ້ນນອບນ້ອມເພິ່ນ ເອີ້ນວ່າການບູຊາ. ຖາມວ່າເຮັດເວລາໃດຈັ່ງເໝາະ? ເໝາະທຸກເວລາເລີຍ ເໝາະທຸກເວລາ ເຮັດຕອນໃດກໍໄດ້ໝົດ ເຮັດຍາມໃດກໍໄດ້ໝົດ. ຕ່າງກະແຕ່ວ່າ ຖ້າຫາກວ່າເຮົາຈະໃຫ້ໃສ່ໃຈໄດ້ດີໆ ເໝືອນພະພຸດທະເຈົ້າຢູ່ກັບເຮົາໄດ້ແທ້ນີ້ນະ ອ້າວ ເຊົ້າຮອດທ່ຽງເຮົາຄວນບູຊາດ້ວຍເຂົ້ານ້ຳຊ້ຳປາ ດ້ວຍອາຫານຫວານຄາວເນາະ. ຫຼັງທ່ຽງໄປແລ້ວກະຄວນບູຊາດ້ວຍດອກໄມ້ຂອງຫອມ ຄວນບູຊາດ້ວຍນ້ຳປານົງປານະ ເພສັດປັດໄຈເປັນຕົ້ນ ໃຫ້ຖືກການໃຫ້ຖືກເວລາ ກໍຈະດີຍິ່ງຂຶ້ນເນາະ. ບໍ່ແມ່ນຕົ້ມໄກ່ໄປບູຊາພະພຸດທະເຈົ້າຕອນກາງຄືນ. ຖາມວ່າໄດ້ບຸນບໍ່? ໄດ້ບຸນ ແຕ່ວ່າມັນບໍ່ເໝາະ ບໍ່ເໝາະໃນການນັ້ນ. ເຮົາກໍຕ້ອງສັນນິຖານຂຶ້ນມາໃຫ້ໄດ້ວ່າ ພະສຳມາສຳພຸດທະເຈົ້ານີ້ນະ ບໍລິໂພກພັດຕາຫານຕັ້ງແຕ່ເຊົ້າຮອດທ່ຽງ. ເມື່ອພະອົງປະລິນິບພານໄປແລ້ວກໍຕາມ, ຂ້ອຍກໍຈະເອົາຂອງທີ່ເໝາະແກ່ການ ເໝາະແກ່ເວລາ ບູຊາໃນໂອກາດນັ້ນ. ຄັນຊັ້ນເຊົ້າຮອດທ່ຽງນີ້ນະ ຄວນບູຊາດ້ວຍຂອງກິນ. ຖາມວ່າເອົາດອກໄມ້ເອົາຂອງຫອມບູຊານຳໄດ້ບໍ່? ໄດ້ຕະຫຼອດພຸ້ນເດ້. ດອກໄມ້ຂອງຫອມນີ້ບູຊາໄດ້ຕະຫຼອດ. ແຕ່ວ່າອາຫານຫວານຄາວນີ້ເຮົາກໍຄວນບູຊາຕອນເຊົ້າຮອດທ່ຽງເນາະ. ອັນນີ້ຕອບໃຫ້ແບບນີ້ເດີ. ແຕ່ວ່າບູຊາຕອນໃດໄດ້ໝົດເດີ. ເນື່ອງ ເສກສັນ ດອກພິຄູ. ນະມັດສະການພະອາຈານ, ວັນວິສາຂາຊິຮອດນີ້ ຄວນຊິເທດເລື່ອງອີ່ຫຍັງໃຫ້ໂຍມຟັງຄັບອາຈານ? ອັນນີ້ກໍບໍ່ຮູ້ຊິແນະນຳເນາະ ວ່າວັນວິສາຂາທີ່ຈະມາຮອດນີ້ ຄວນຊິເທດອີ່ຫຍັງ. ກະແລ້ວແຕ່ອັດທະຍາໄສເນາະ, ແຕ່ສຳລັບຂ້ານ້ອຍແລ້ວນີ້ ຂ້ານ້ອຍຈະເບິ່ງຜູ້ຟັງຂອງຂ້ານ້ອຍວ່າ ຜູ້ຟັງນີ້ນະ ເຂົາພໍຮັບອີ່ຫຍັງໄດ້. ຄັນຜູ້ຟັງເຂົາຮັບເລື່ອງໜັກໆບໍ່ໄດ້, ຮັບເລື່ອງເລິກເຊິ່ງບໍ່ໄດ້, ຂ້ານ້ອຍກະເທດເລື່ອງທີ່ມັນບໍ່ເລິກເຊິ່ງນັ້ນແຫຼະ ໃຫ້ເຂົ້າກັບຄົນທີ່ມາຟັງນັ້ນ. ແຕ່ສຳລັບຍາດໂຍມບາງບຸກຄົນນີ້ນະ ເຂົາມັກຟັງທຳມະເລິກເຊິ່ງ, ເຮົາກະເຮັດສະແດງທຳມະທີ່ເລິກເຊິ່ງໃຫ້ເຂົາຟັງ ຕາມແຕ່ຜູ້ຟັງເນາະ. ແຕ່ວ່າໃນວັນນັ້ນນະ ມັນເປັນວັນທີ່ພະສຳມາສຳພຸດທະເຈົ້ານີ້ເນາະ, ວັນຄ້າຍກັບວັນທີ່ພະສຳມາສຳພຸດທະເຈົ້າປະສູດຕັດສະຮູ້ ແລະ ນິບພານ. ເຮົາກໍຄວນຈະນຳເລື່ອງລາວເຫຼົ່ານັ້ນແຫຼະມາກ່າວກ່ອນໃນສ່ວນເບື້ອງຕົ້ນ. ຄວາມສຳຄັນຂອງມື້ນີ້ໃຫ້ຍາດໂຍມໄດ້ເຂົ້າໃຈວ່າມື້ນີ້ຄືມື້ອີ່ຫຍັງແທ້, ເນື້ອໃນໃຈຄວາມຂອງມື້ນັ້ນເດ ມີເລື່ອງລາວຫຍັງເກີດຂຶ້ນແດ່, ພະພຸດທະເຈົ້າຕັດອີ່ຫຍັງຕອນມື້ປະສູດ, ຕັດອີ່ຫຍັງຕອນມື້ສະແດງທຳມະຈັກ, ຂໍອະໄພ, ຕັດອີ່ຫຍັງຕອນມື້ຕັດສະຮູ້, ຕັດອີ່ຫຍັງຕອນມື້ປະລິນິບພານ. ກະນຳເລື່ອງລາວນັ້ນມາ ແລ້ວກະເອົາທຳມະຂໍ້ອື່ນໆມາປະກອບເນາະ. ຂ້ານ້ອຍນີ້ບໍ່ແນ່ນອນ, ຂ້ານ້ອຍນະ, ຂ້ານ້ອຍເບິ່ງບໍລິສັດຜູ້ຟັງວ່າ ຜູ້ຟັງເໝາະແກ່ການຟັງອີ່ຫຍັງ, ຂ້ານ້ອຍກໍຈະນຳເລື່ອງລາວປະມານນັ້ນມາບອກມາກ່າວມາແນະນຳເຂົາເຈົ້າໃນຊ່ວງນັ້ນນະ, ບໍ່ຕາຍໂຕເນາະ. ອຸ່ນເຮືອນ ໂມມະເກືອ. ກາບນະມັດສະການພະອາຈານເຈົ້າຂ້າ, ຂໍໂອກາດຖາມເຈົ້າຂ້າ, ເວລາພະໃຫ້ພອນຕອນເຊົ້າ ແມ່ອອກຢາດນ້ຳ ເວົ້າແຂ່ງພະຕອນພະໃຫ້ພອນ, ຢາກຮູ້ວ່າແມ່ອອກຈະບາບບໍ່ເຈົ້າຂ້າ? ບາບຫຼືໄມ່ບາບຢູ່ທີ່ເຈດຕະນາຂອງເຂົາໂຍມ. ຫາກເຈດຕະນາຂອງເຂົາຕອນນັ້ນນະ ມັນໄມ່ເປັນໄປກັບຄວາມໂລບ, ໄມ່ເປັນໄປກັບຄວາມໂກດ, ໄມ່ເປັນໄປກັບຄວາມລຸ່ມຫຼົງ, ໄມ່ເປັນໄປກັບຄວາມຟຸ້ງຊ່ານລຳຄານນະ, ມັນກໍເປັນບຸນນັ້ນແຫຼະ. ແຕ່ຖ້າຫາກວ່າຢາດນ້ຳໄປດ້ວຍ ຈິດໃຈກໍຟຸ້ງຊ່ານໄປດ້ວຍ ມັນກໍເປັນບາບໃນຂະນະນັ້ນນະ ເນາະ. ເຂົາໄມ່ໄດ້ມີຄວາມຄິດວ່າຈະໄມ່ເຄົາລົບຕໍ່ການໃຫ້ພອນຂອງພະ ເຂົາແຄ່ຄິດຂອງເຂົາວ່າ ຈະຕັ້ງໃຈອຸທິດສ່ວນບຸນນີ້ໃຫ້ກັບຍາດຜູ້ຕາຍ. ຖ້າຫາກເຂົາຄິດຢ່າງນັ້ນຢູ່ ຈະບອກວ່າເຂົາເປັນບາບກໍຍັງໄມ່ໄດ້ກ່ອນເນາະ. ສາຍນ້ຳວິລຸນ ກາບນະມັດສະການຄັບພະອາຈານແຊມ ສາທຸ ສາທຸຄ່ະ ຈະເລີນພອນ. ນິໂຄ ພະອາຈານອະທິບາຍຫວ່າງກີ້ນີ້ ຕ້ອງມີບາລະມີຈັ່ງຊິຮູ້ແຈ້ງ ແລະ ບັນລຸໄດ້ ຕ້ອງມີອິນຊີພຽງພໍ. ຂໍຖາມແດ່ ອິນຊີຄືຫຍັງ? ອິນຊີນະ ອິນຊີແປວ່າຄວາມເປັນໃຫຍ່ ມີຢູ່ຫ້າຢ່າງເນາະ ສັດທາ ວິລິຍະ ສະຕິ ສະມາທິ ປັນຍາ. ເວົ້າງ່າຍໆກໍຄື ສັດທາແກ່ກ້າ ຄວາມພຽນໝັ້ນຄົງ ສະຕິດີ ສະຕິແກ່ຮອບເນາະ ສະມາທິ ປັນຍາແກ່ຮອບ ເອີ້ນວ່າອິນຊີ ອິນຊີແກ່ຮອບນະ. ສັດທາ ວິລິຍະ ສະຕິ ສະມາທິ ປັນຍາ ນັ້ນແຫຼະເອີ້ນວ່າອິນຊີເນາະ. ຫາກວ່າອິນຊີຂອງເຮົາແກ່ຮອບແລ້ວ ເໝາະຄວນແລ້ວ ກະຈະເປັນປັດໄຈໃຫ້ຕັດສະຮູ້ໄດ້, ແຕ່ຫາກອິນຊີຍັງບໍ່ແກ່ຮອບ ເຖິງບຸນບາລະມີສ້າງມາແລ້ວກະຍັງຕັດສະຮູ້ບໍ່ໄດ້. ຢ່າງເຊັ່ນພະອານົນແມ່ນບໍ່? ພະອານົນນະ ບັນລຸແຄ່ໂສດາບັນ ຢູ່ກັບພະພຸດທະເຈົ້າຕະຫຼອດ ຟັງທຳຕະຫຼອດ ອິນຊີບໍ່ແກ່ຮອບຈັກເທື່ອ ຈົນພະພຸດທະເຈົ້າປະລິນິບພານແລ້ວ ຜ່ານໄປດົນເຕີບ ຈັ່ງຄ່ອຍອິນຊີແກ່ຮອບ ຈັ່ງຄ່ອຍບັນລຸເປັນພະອະລະຫັນໄດ້ໃນທີ່ສຸດ ປະມານນັ້ນເນາະ. ມູນພິມມະສອນ ນ້ອມກາບນະມັດສະການພະອາຈານຂ້ານ້ອຍ. ເວລາເຮັດວຽກເປັນການຍຶດຕິດໃນຄວາມເພີນໃນການຟັງທຳບໍ່? ໝາຍຄວາມວ່າຈັ່ງໃດ? ຂ້ານ້ອຍມັກຟັງທຳເວລາເຮັດວຽກ ເປັນການຍຶດຕິດໃນຄວາມເພີນໃນການຟັງທຳບໍ່? ຕອນຟັງທຳຫັ້ນນະ ພໍໃຈຟັງບໍ່? ຍິນດີພໍໃຈຟັງບໍ່ ຫຼືວ່າຟັງເພື່ອອີ່ຫຍັງຊື່ໆ? ຄັນເຮົາຍິນດີພໍໃຈໃນການຟັງ ເຮົາຈະໄປຄິດວ່າເປັນຄວາມໂລບທັງໝົດເດ້ ຢ່າໄປຄິດວ່າເປັນຄວາມຍຶດຕິດທັງໝົດເນາະ. ມັນເປັນສັນທະທີ່ເກີດຂຶ້ນພ້ອມກັບມະຫາກຸສົນກໍໄດ້ ໃນຄວາມພໍໃຈໃນການຟັງຫັ້ນນະ. ສະນັ້ນກໍບໍ່ແມ່ນດອກເນາະ ບໍ່ແມ່ນເປັນການຍຶດ, ແຕ່ວ່າຖ້າຫາກວ່າຢາກຈະໃຫ້ເຂົ້າໃຈແທ້ໆຫັ້ນນະ ຕ້ອງຟັງເວລາທີ່ບໍ່ມີວຽກບໍ່ມີງານ ມັນຈັ່ງຈິດໃຈຈົດຈ່ອຢູ່ໃນກະແສຂອງທຳມະໄດ້ດີ. ແຕ່ວ່າ ໂອ້ຍ ບໍ່ຄ່ອຍມີເວລາເລີຍ ເປີດຟັງໄປນຳ ບໍ່ໄດ້ບໍ? ກະໄດ້ຫັ້ນແຫຼະເນາະ ກະແຮ່ງດີ ກະຍັງໄຄກວ່າຟັງສັບເພເຫລະໄປແນວອື່ນນັ້ນເນາະ ປະມານນີ້ເດີ. ອຸໄສກະດີຕິບະ. ອະນຸໂມທະນາບຸນນຳພະອາຈານ ແລະ ທຸກທ່ານທີ່ຮັບຟັງ ສາທຸ. ຈັນສະໝອນ ພອນປະດິດ ນ້ອມກາບນະມັດສະການພະອາຈານ ສາທຸ. ທອງວິນ ກາບນະມັດສະການພະອາຈານ ຂ້ານ້ອຍຂໍຖາມ ເວລາເຮັດບຸນຫາຄົນຕາຍ ຂ້ານ້ອຍເຫັນພໍ່ແມ່ຜູ້ເຖົ້າພາເຮັດ ຊື້ໂສ້ງເສື້ອໃສ່ກອງບຸນແບບນີ້ ຜູ້ຕາຍໄປແລ້ວໄດ້ຮັບບໍ່ນໍ? ຄວາມຈິງແລ້ວນີ້ນະ ຄົນຕາຍໄປຫັ້ນນະເນາະ ເຂົາເຈົ້າຫັ້ນນະ ບໍ່ໄດ້ຮັບໂສ້ງຮັບເສື້ອດອກ ບໍ່ໄດ້ຮັບເຂົ້າຮັບນ້ຳດອກ. ຄົນຕາຍໄປເຂົາອະນຸໂມທະນາບຸນ ແລ້ວຂອງອັນເປັນທິບມັນເກີດຂຶ້ນກັບເຂົາ ເສື້ອຜ້າອາພອນອັນເປັນທິບ ອາຫານບານຄາວອັນເປັນທິບ. ມັນບໍ່ແມ່ນໂສ້ງແຊມໂກ້ທີ່ເຈົ້າຊື້ໄປໃສ່ກອງ ມັນບໍ່ແມ່ນເສື້ອຕາກະໂລ້ເຈົ້າຊື້ໄປໃສ່ກອງ ມັນບໍ່ແມ່ນສິ້ນໄໝທີ່ເຈົ້າຊື້ໄປໃສ່ກອງຫັ້ນ ບໍ່ແມ່ນເນາະ. ເຈົ້າຖວາຍຜ້າຜ່ອນທ່ອນສະໄບຢ່າງໃດຢ່າງໜຶ່ງແກ່ຜູ້ມີສິນ ແລ້ວອຸທິດໃຫ້ພີ່ນ້ອງເຈົ້າ ພີ່ນ້ອງເຈົ້າຮັບຮູ້ອະນຸໂມທະນາ ຜ້າຜ່ອນທ່ອນສະໄບອັນເປັນທິບມັນເກີດຂຶ້ນນະ. ທີນີ້ນີ້ນະ ເຮົາກໍມາເບິ່ງຜູ້ຮັບເຮົາແດ່ ເວລາເຮົາເຮັດບຸນກຸສົນນະ ເບິ່ງຜູ້ຮັບເຮົານຳ. ຂໍອະໄພເດີ ບາງຄົນນີ້ນະ ເອົາຫວີໄປຖວາຍແກ່ພະເຈົ້າພະສົງ ຢ້ານແມ່ເພິ່ນບໍ່ໄດ້ມີຫວີຫວີຜົມ. ເຮົາກໍເບິ່ງພະແດ່ ຊິເອົາຜົມໃສມາໃຫ້ຫວີກວ່າດຽວນີ້ ແມ່ນບໍ່? ຜົມກໍບໍ່ມີຈັກເສັ້ນ ໄປຖວາຍຫວີໃຫ້ພະ ມັນກໍບໍ່ຖືກກັບຜູ້ຮັບ. ຄືກັນນັ້ນແຫຼະ ເອົາສົ້ງໄປຖວາຍພະ ຄັນພະນຸ່ງສົ້ງຂຶ້ນມາ ແມ່ອອກຊິຄິດແນວໃດບາດນີ້? ເມື່ອເຈົ້າເອົາສົ້ງໄປຖວາຍພະ ມັນກໍບໍ່ຄັກແມ່ນບໍ່? ແຕ່ຖາມວ່າໄດ້ບຸນບໍ່? ໄດ້ບຸນ. ຖວາຍອີ່ຫຍັງກໍໄດ້ບຸນຫັ້ນແຫຼະ. ຕ່າງແຕ່ວ່າຜູ້ຮັບເຮົາຫັ້ນນະ ອາດຈະບໍ່ໄດ້ໃຊ້ສອຍໃນສິ່ງທີ່ເຮົາເອົາໄປເນາະ ສິ່ງທີ່ເຮົາເອົາໄປໃຫ້ຫັ້ນ. ເພາະສະນັ້ນ ເຮົາກໍຕ້ອງໄດ້ໃສ່ໃຈໃຫ້ດີໆເນາະ ເວລາຖວາຍນີ້ນະ ເວລາຖວາຍ ເລືອກຜູ້ຮັບເຮົາ. ໂອ້ ເພິ່ນເປັນພະເນາະ ເພິ່ນບໍ່ນຸ່ງດອກສົ້ງເສື້ອນີ້ນະ ເພິ່ນໃສ່ຜ້າຈີວອນ ເຮົາກໍເອົາຜ້າຈີວອນນັ້ນແຫຼະໄປຖວາຍ. ເມື່ອຖວາຍຜ້າຈີວອນແລ້ວ ອຸທິດໃຫ້ຍາດພີ່ນ້ອງ ຍາດພີ່ນ້ອງອະນຸໂມທະນາ ຜ້າອັນເປັນທິບກໍເກີດຂຶ້ນກັບເຂົາ. ມັນບໍ່ແມ່ນສິ່ງທີ່ເຮົານີ້ອຸທິດ ມັນບໍ່ແມ່ນສິ່ງທີ່ເຮົາເອົາໄປໃຫ້ພະຫັ້ນ ແຕ່ຜົນຂອງການທີ່ເຮົາເອົາໄປໃຫ້ພະນີ້ ເປັນບຸນແລ້ວນະ ເຂົາອະນຸໂມທະນາບຸນ ລະຂອງທີ່ເປັນທິບເກີດຂຶ້ນກັບເຂົາພຸ້ນເນາະ. ຫວັງວ່າຈະພໍເຂົ້າໃຈເນາະ. ຄັນບໍ່ເຂົ້າໃຈກໍຄ່ອຍຖາມເຂົ້າມາໃໝ່. ຕິງ ຈັນທະພູວົງ ກາບນະມັດສະການພະອາຈານແຊມ ຂ້ານ້ອຍຂໍໂອກາດຖາມ ຕອນທີ່ນັ່ງສະມາທິ ຈິດຄົນເຮົາຈະບໍ່ນິ່ງ ແຕ່ເມື່ອເຮັດມາເລື້ອຍໆ ຈິດກໍບໍ່ນິ່ງ ແຕ່ຮູ້ ແລະ ພິຈາລະນາທີ່ຈິດມັນບໍ່ນິ່ງ ຮູ້ແຕ່ວ່າຈິດມັນພາໄປຫາແຕ່ເລື່ອງທີ່ຈະເຮັດບຸນ ເລື່ອງທີ່ລະອຽດ ແລະ ພິຈາລະນາສິ່ງທີ່ຈິດຄິດໄປແບບຊ້າລະອຽດແບບນີ້ ອັນນີ້ເອີ້ນວ່າຈິດລະອຽດໄດ້ບໍ່ຂ້ານ້ອຍ ຫຼືວ່າແນວໃດ? ກໍຊື່ວ່າເຮົາພະຍາຍາມພິຈາລະນາເຫັນຈິດໃນຈິດໄດ້ເນາະ. ກໍເປັນສະພາບທີ່ມີສະຕິ ມີປັນຍາເກີດຂຶ້ນມາໃນພາຍຫຼັງ ຕອນທີ່ເຮົາຟຸ້ງຊ່ານຫັ້ນນະ ເຮົາບໍ່ນິ່ງຫັ້ນນະ ຕອນນັ້ນຊື່ວ່າອະກຸສົນຄອບງຳຢູ່ເນາະ. ແຕ່ເມື່ອມາພາຍຫຼັງແລ້ວ ເຮົາມາພິຈາລະນາຈິດທີ່ມັນບໍ່ນິ່ງນັ້ນຫັ້ນນະ ຈິດເຮົາຟຸ້ງຊ່ານ ຈິດມັນຟຸ້ງຊ່ານເນາະ ມັນເກີດຂຶ້ນຕັ້ງຢູ່ດັບໄປຂອງມັນແບບນີ້ເນາະ. ຄັນລັກສະນະແບບນີ້ເອີ້ນວ່າພິຈາລະນາເຫັນຈິດໃນຈິດ. ຄັນປຸງແຕ່ງຕໍ່ຫັ້ນນະ ກໍບໍ່ເອີ້ນວ່າພິຈາລະນາເຫັນຈິດໃນຈິດແລ້ວ ເພາະມີການປຸງແຕ່ງ ເພາະມີການປຸງແຕ່ງເດີ. ສີສະໝຸດ ແກ້ວອະລຸນໄຊ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ສາທຸ. ເພັດດາວົງ ສາທຸ ສາທຸ. ກາບນະມັດສະການພະອາຈານແດ່ວ່າ ຂ້ານ້ອຍຂໍຖາມວ່າ ໝໍຊີວົກກັບປະຕິກາຊີວົກເປັນຄົນດຽວກັນບໍ່ຂ້ານ້ອຍ? ໂອ້ ບໍ່ແມ່ນເດີ ຄົນລະຄົນກັນ. ປະຕິກາຊີວົກກະຄົນໜຶ່ງເນາະ ໝໍຊີວົກກະອີກຄົນໜຶ່ງ ບໍ່ແມ່ນຄົນດຽວກັນເດີ. ນາງຟ້າເອື້ອງ ນ້ອມນະມັດສະການພະອາຈານ ສາທຸເດີ ແມ່ອອກເອື້ອງ. ບອຍ ບ້ານດານ ນ້ອມກາບນະມັດສະການພະອາຈານ ສາທຸ. ເບ້ຍໄມ້ງາມລາຄາຖືກ ສາທຸ ສາທຸ. ຂ້ານ້ອຍໄດ້ເຂົ້າໃຈແຈ່ມແຈ້ງແລ້ວ ຟັງຈາກບ້ານວຽງຄຳ ເມືອງສີໂຄດຕະບອງ ຂ້ານ້ອຍ ສາທຸເດີ. ອະນຸໂມທະນາບຸນກັບທຸກຄົນທຸກທ່ານ. ເບ້ຍໄມ້ງາມລາຄາຖືກ. ໂອ້ ເພິ່ນມີຄຳຖາມຫຼາຍມື້ນີ້. ຜ່ານມາຂ້ານ້ອຍຊິບູຊາ ຖວາຍເຂົ້າໝາກໄມ້ຕອນເຊົ້າ ຂອງວັນສິນແປດ ສິນ 15 ແຕ່ນ້ຳ ແລະ ດອກໄມ້ບູຊາແລງ. ຕໍ່ໄປຊິບູຊານ້ຳໃນຕອນເຊົ້າ ບູຊາດອກໄມ້ຕອນແລງ ຄືດັ່ງພະອາຈານແນະນຳ ຂ້ານ້ອຍຂອບໃຈຫຼາຍໆ. ຄວາມຈິງແລ້ວນີ້ ບູຊາຕອນໃດກໍໄດ້ໝົດເນາະ ອັນນ້ຳດື່ມກັບດອກໄມ້ນີ້ນະ ບໍ່ຜິດຈັກຍາມ ບູຊາຕອນໃດກໍໄດ້ໝົດ. ແຕ່ໝາຍຄວາມວ່າ ເຂົ້າປາອາຫານນັ້ນເນາະ ເຂົ້າປາອາຫານນັ້ນຄວນເປັນເວລາເຊົ້າ ໝາກໄມ້ໝາກຕອກຫັ້ນນະ ຄວນເປັນເວລາເຊົ້າ ເຊົ້າຮອດທ່ຽງນະ. ໂດຍຂ້ານ້ອຍຖາມແດ່ວ່າ ຄູບາມາບິນທະບາດຕອນເຊົ້າ ເອົາປັດໄຈໃສ່ບາດ ບາບຄືໄດ້ບຸນ ໄດ້ບາບຄືໄດ້ບຸນ. ໂອ້ ເອົາເງິນໃສ່ບາດຄູບາອາຈານມາບິນທະບາດຍາມເຊົ້າ ໄດ້ບາບຄືໄດ້ບຸນ. ຄັນເຈດຕະນາໃນການສະຫຼະເຮົາມີຢູ່ ມັນກໍເປັນບຸນຫັ້ນແຫຼະເນາະ. ແຕ່ຖ້າຫາກເຮົາວ່າບໍ່ເອື້ອເຟື້ອ ຮູ້ຢູ່ວ່າມັນຜິດ ເຮັດໃຫ້ເພິ່ນຜິດສິນພ້ອມ ເຮົາບໍ່ເອື້ອເຟື້ອ ເພິ່ນຜິດສິນກໍຢ່າເພິ່ນ ໄອ້ຈິດແບບນັ້ນມັນຈະເປັນໂທສະ ມັນຈະເປັນອະກຸສົນ. ແຕ່ເຈດຕະນາໃນການສະຫຼະໃຫ້ໄປນັ້ນກໍເປັນບຸນໄປນະ. ແຕ່ຄືອາດຕະມາເວົ້ານັ້ນແຫຼະວ່າ ເຮົາສະຫຼະໃຫ້ໄປ ເຮົາໄດ້ບຸນ ແຕ່ມັນຈະບໍ່ເປັນຄຸນ ເພ ພາະວ່າມັນເປັນເຫດບັ່ນທອນສິກຂາບົດທີ່ພະສຳມາສຳພຸດທະເຈົ້າບັນຍັດໄວ້ແລ້ວເນາະ. ທະນະຊັບ ພິນຍະສັກ ຂໍຮຽນຖາມຄ່ະ ວ່າຈະນຳເອົາອະລິຍະສັດສີ່ມາໃຊ້ໃນຊີວິດປະຈຳວັນສ່ວນໄຫນໄດ້ບ້າງຄະ? ກໍພິຈາລະນາທຸກໄງໂຍມ, ພິຈາລະນາຂັນຫ້າດ້ວຍຄວາມເປັນທຸກ, ເອົາມັນມາໃຊ້ພິຈາລະນາໄງ, ນັ້ນແຫຼະເນາະ. ແລ້ວກໍອະລິຍະມັກອັນປະກອບດ້ວຍອົງແປດນັ້ນນະ ເອົາມາປະພຶດປະຕິບັດຕາມ. ອະລິຍະມັກມີອົງແປດຄືອະໄລ? ຄືສີນ ສະມາທິ ປັນຍາ. ນັ້ນແຫຼະ ຄວນເອົາມາປະພຶດໃນຊີວິດປະຈຳວັນຂອງເຮົາເນາະ. ເອົາສີນມາປະພຶດ, ເອົາສະມາທິມາປະພຶດ, ເອົາປັນຍາມາປະພຶດນະ. ຄຳມະນີ ກິດຕິວໍລັດດາ ສາທຸ ສາທຸ ນ້ອມນະມັດສະການພະອາຈານ. ຂ້ານ້ອຍຟັງທຳພະອາຈານໄລຟ໌ສົດຕະຫຼອດ. ໂອ້ ສາທຸເດີ ອະນຸໂມທະນາບຸນນຳ. ຮັດ ໄຊຍະສອນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຂ້ານ້ອຍ. ຍາດຕິທຳທາງອັດຕະປືເນາະ. ອະນຸໂມທະນາສາທຸເຈົ້າຂ້າພະອາຈານ. ຈະເລີນພອນ. ສະຫຍາມ ສະຫຍາມໄປວະ. ນະມັດສະການພະອາຈານ ສາທຸ ຈະເລີນພອນ ອະນຸໂມທະນາບຸນນຳທຸກຄົນທຸກທ່ານ. ໂອ້ ມື້ນີ້ຮູ້ສຶກວ່າອິດເມື່ອຍໜ້ອຍໜຶ່ງເນາະ ເພາະວ່າຕອນເຊົ້າກະສອນ ສອນແລ້ວກະເທດ, ຕອນບ່າຍກະສອນ ຕັ້ງແຕ່ບ່າຍໂມງຮອດ 4 ໂມງ. ກະຕ້ອງໄດ້ເຮັດກິດຕັດຕໍ່ວິດີໂອນຳ ແລ້ວກະມາອາບນ້ຳໜ້ອຍໜຶ່ງ ແລ້ວກະມາໄລຟ໌ສົດເລີຍນີ້ເນາະ. ກະຍັງບໍ່ໄດ້ພັກ ຮູ້ສຶກເມື່ອຍໆໜ້ອຍໜຶ່ງ. ມື້ນີ້ກະຄົງຈະພໍສ່ຳນີ້ກ່ອນນະ, ຄົງຈະພໍສ່ຳນີ້ກ່ອນ. ຄຳຖາມໃດທີ່ຖາມມາແລ້ວຍັງບໍ່ໄດ້ຕອບໃຫ້ ຍ້ອນບໍ່ເຫັນ ກະຂໍຍົກຍອດໄປເປັນມື້ໃໝ່. ຄຳຖາມໃດທີ່ຕອບໄປແລ້ວຍັງບໍ່ແຈ່ມແຈ້ງ